ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܝܘܢ ܨܦܝܝ ܝܠܗ. ܐܢܐ ܝܘܢ ܓܘܪܓ ܡܪܓܘܠܘ، ܒܥܝܢ ܠܚܘܪܙܐ ܕܐܬܘܪܝܘܬܐ، ܩܕ ܩܬܘܟܘܢ ܒܐܬܝܐ ܝܠܗ ܟܠ ܫܒܬܐ ܣܥܬ 1 ܒܪܟܬܐ ܒܥܕܢܐ ܕLos Angeles. ܡܚܠܝܬܐ ܚܕܟܡܐ ܩܠܝ ܕܒܝܩܐ ܝܠܗ، ܫܒܬܐ ܕܥܒܪܬ ܝܠܗ ܚܕܟܡܐ ܚܪܬܐ، ܐܝܢܐ ܒܟܠ ܕܐ ܨܦܝܝ ܝܠܗ ܩܕ ܝܠܗ ܒܙܡܪܐ. ܐܕܝܘܡ ܐܝܬܠܢ ܚܕ ܐܪܚܐ ܡܝܩܪܐ ܩܕ ܚܕ ܣܦܪ، ܚܕ ܙܘܩܝܐ ܥܒܝܕܐ ܝܗܘܐ ܓܘ ܝܘܪܘܦ، ܓܫܘܩܐ ܕܒܝܬ ܩܬܐ ܕܐܬܘܪ̈ܝܐ، ܡܚܙܘܝܐ ܡܕܘܥܐ ܓܢܗ ܒܚܫܒܐ ܬܡܐ، ܡܘܕܝ ܚܝܘܬܐ ܐܝܬ ܗܘܐ، ܡܘܕܝ ܫܟܠܐ ܐܝܬ ܗܘܐ، ܡܘܕܝ ܫܘܦܪܐ ܐܝܬ ܗܘܐ، ܡܘܕܝ ܚܝܠܐ ܐܝܬ ܗܘܐ. ܐܘ ܚܝܠܐ ܩܬܘܟܘܢ ܡܚܙܝܚ ܠܗ، ܚܕ ܢܘܗܪܐ ܒܕ ܝܗܒܚ ܓܘ ܬܪܝ ܣܗܡ̈ܐ ܦܪ̈ܝܫܐ ܒܬ ܥܒܕܚ ܠܗ، ܗܡ ܓܘ Paris، ܗܡ ܓܘ London. ܒܬܪ ܕܐܗܐ ܒܬ ܗܡܢܚ ܒܘܬ ܣܘܪܘܝܐ ܩܕ ܝܠܗ ܗܝܘܪܐ ܩܐ ܐܬܘܪ̈ܝܐ ܓܘ ܟܠܗ ܬܒܝܠ. ܩܡ ܕܟܠܗ ܩܒܠ ܡܫܝܢܐ ܩܐ ܟܘܪܐܦܣܩܘܦܐ Reverend George ܪܫܘ، ܒܝܬ ܪܫܘ، ܟܐܦܘܢ ܕܐܟܝ ܝܠܗ. ܒܣܝܡܐ ܝܠܗ ܒܪܟ ܓܘܪܓ، ܫܠܡܐ. ܨܦܝܝ ܒܚܕܪܐ ܕܐܕܝܐ. ܒܝܢܐ؟ ܐܢܐ ܨܦܝܝ ܒܚܕܪܐ. ܗܐ، ܡܢ ܬܡ ܐܠܗܐ، ܫܠܡܐ ܕܡܪܢ ܥܠܘܟܘܢ ܘܥܠ ܟܠܗ ܓܫܩܢ̈ܐ. ܒܝܘܡ ܡܪܝܐ ܐܠܗܐ ܩܕ ܟܠܘܟܘܢ ܒܚܕ ܓܢܐ ܨܦܝܝ ܝܬܘܢ، ܐܠܗܐ ܒܣܡ ܠܘܟ ܡܢ ܩܪܬܐ ܕܐܝܬ ܗܘܐ ܠܘܟ، ܒܚܝܠܐ ܕܐܠܗܐ ܡܫܐ ܗܘܬ ܣܠܡܬ. ܪܒܐ ܛܥܢܐ ܡܢܬܐ ܓܘܪܬܐ ܐܝܬ ܠܝ ܩܕܡܝܬܐ ܡܢܘܟܘܢ، ܩܕ ܗܡܫܐ ܗܘܝܬܘܢ ܒܣܢܕܐ ܠܥܒܕܝܬ̈ܐ ܕܡܪܥܝܬܢ ܘܕܡܪܬܝ ܡܪܝܡ ܘܠܥܒܕܝܬ̈ܐ ܕܐܘܡܬܢ ܟܠܢܐܝܬ، ܗܡܫܐ ܬܪ̈ܥܢܘܟܘܢ ܗܘܝܐ ܦܬܝܚ̈ܐ ܩܐ ܟܠܗ ܐܪ̈ܚܐ ܕܐܬܝܐ ܠܐܟܐ ܡܢ ܓܒ̈ܐ ܦܪ̈ܝܫܐ، ܫܘܬܦܘܝܬ̈ܐ ܦܪ̈ܝܫܐ، ܥܕܬ̈ܐ ܦܪ̈ܝܫܐ، ܗܘܝܬܘܢ ܚܘܒܢ̈ܐ ܘܒܣܝܡ̈ܐ. ܐܝܓܗ ܕܚܙܝܬܘܢ ܝܘܬܪܢܐ ܩܐ ܐܘܡܬܐ ܗܡܫܐ ܣܢܝܕܘܬܘܢ ܗܘ ܝܘܬܪܢܐ، ܡܢܕܪܫ ܛܥܢܐ ܡܢܬܐ ܐܝܬ ܠܝ ܩܐ ܕܝܝ ܒܝܗܒܬܘܢ ܐܗܐ ܦܪܣܬ ܕܝܬܒܢ ܥܡܘܟܘܢ ܘܬܦܩܢ ܒܒܢܝ̈ ܐܘܡܬܢ. ܐܚܪܢܐ ܚܘܪܙܐ ܩܕ ܡܘܬܒܚ ܩܐ ܐܬܘܪ̈ܝܐ ܝܠܗ، ܡܢ ܐܬܘܪ̈ܝܐ ܝܠܗ. ܛܥܘܢܬܐ ܩܕ ܐܚܢܢ ܫܩܝܠܐ ܝܘܚ، ܝܥܢܝ ܩܐ ܐܢܫ̈ܐ ܚܙܝ ܠܗ، ܩܕ ܐܢܫ̈ܐ ܡܘ ܝܢܐ ܒܥܒܕܐ ܦܘܠܚܢܐ ܡܘ ܝܠܗ، ܛܥܘܢܬܐ ܕܦܘܠܚܢܐ ܕܐܢܫ̈ܐ ܐܚܪ̈ܢܐ ܩܐ ܒܢܝ̈ ܐܘܡܬܢ ܡܚܙܘܝܐ ܝܘܚ ܩܕ ܚܙܝ ܠܗ، ܐܢܝ ܓܒ̈ܐ ܩܕ ܦܘܠܚܢܐ، ܫܘܬܐܣ̈ܐ ܩܕ ܦܘܠܚܢܐ، ܫܘܬܦܘܝܬ̈ܐ ܩܕ ܦܘܠܚܢܐ، ܣܝܕܘܪ̈ܢܐ ܩܕ ܦܘܠܚܢܐ، ܦܘܠܚܢܐ ܡܘ ܝܠܗ. ܐܢ ܨܦܝܝ ܝܠܗ ܚܩܪܚ ܠܗܘܢ، ܐܢ ܚܕ ܚܠܛܐ ܐܝܬ ܡܕܥܚ ܠܗ ܒܕܝܗ، ܠܐ ܕܪܫܘܢܐ. ܐܚܪܢܐ ܐܘܦ ܙܐ ܐܝܓܗ ܕܡܚܙܘܝܐ ܝܬܘܢ ܐܢܝ ܡܢܕܝܢ̈ܐ، ܐܢܫ̈ܐ ܒܓܢܗ ܒܝܕܥܝܐ ܝܢܐ، ܐܢܫ̈ܐ ܙܐ ܒܓܢܗ ܐܢܝ ܒܬܩܠܐ ܝܢܐ ܗܘ ܡܢܕܝ ܕܒܚܙܝܐ ܝܢܐ، ܘܟܠ ܚܕ ܙܐ ܬܚܡܢܬܐ ܕܓܢܗ ܝܗܒܠܗ ܠܗ ܘܚܝܠܐ ܕܓܢܗ ܒܚܙܝܐ ܝܠܗ. ܐܝܓܗ ܕܡܠܬ ܒܚܙܝܐ ܝܠܗ ܚܕ ܡܢܕܝ ܨܦܝܝ ܒܣܢܕܐ ܠܗ، ܘܐܢ ܠܐ ܝܠܗ ܒܚܙܝܐ ܚܕ ܡܢܕܝ ܨܦܝܝ ܠܐ ܣܢܕܐ ܠܗ. ܐܗܐ ܩܛܥܬ ܡܠܬ ܝܠܗ ܚܕ ܐܘܡܬܐ ܚܘܪܬܐ، ܘܓܘ ܕܝܡܘܩܪܛܝܐ ܗܘܝܐ، ܐܝܢ ܓܪܓ ܓܒܝܐ ܡܘ ܝܠܗ ܗܘ ܡܢܕܝ ܕܒܥܝܐ ܝܠܗ ܣܢܕܐ ܠܗ، ܡܘ ܝܠܗ ܗܘ ܡܢܕܝ ܕܠܐ ܒܥܝܐ ܣܢܕܐ ܠܗ. ܐܚܪܢܐ ܓܒܝܬܐ ܕܐܘܡܬܐ ܝܠܗ. ܐܚܢܢ ܠܐ ܝܘܚ ܕܝܢ̈ܐ. ܠܐ، exactly, yeah. ܐܚܬܘܟܘܢ ܐܝܟ ܡܝܕܝܐ ܝܬܘܢ ܡܚܙܝܢ̈ܐ، ܘܡܠܬ ܐܚܪܢܐ ܐܝܢ ܓܒܝܐ ܗܘ ܡܢܕܝ ܕܒܥܝܐ. ܚܒ ܪܒܝ ܡܘ ܗܘܐ ܠܗ ܣܒܒ ܕܦܩ ܠܘܟܘܢ، ܚܕ ܡܢܘܟܘܢ ܡܘܬܐ ܠܘܟܘܢ ܐܙܠܝܬܘܢ ܥܠ ܕܐܗܐ ܙܘܩܝܐ ܕܩܕ ܚܫ ܠܘܟܘܢ ܚܙܝܬܘܢ ܒܝܬ ܩܬܐ ܕܐܬܘܪ̈ܝܐ ܓܘ ܬܪܝ ܐܬܪ̈ܘܬܐ ܦܪ̈ܝܫܐ. ܡܘ ܝܗܘܐ ܬܚܡܢܬܘܟܘܢ، ܩܡܘ، ܡܘ ܡܘܪܝܙܐ ܠܗ ܡܢ ܩܕܡ ܥܕܢܐ ܝܢ ܡܘ ܓܪܝ ܗܘܐ؟ ܒܕܘܙܘܬܐ، ܐܡܪܢܘܟ، ܓܘܪܓ، ܒܬܟܪܢ ܒܒܝ، ܐܠܗܐ ܡܢܝܚ ܡܝܬܘܟܘܢ. ܐܠܗܐ ܡܢܝܚ. ܩܕܡ 40 ܫܢ̈ܐ ܝܗܘܐ ܗܕܟܐ، ܒܪܚܫܐ ܝܠܗ Germany، ܘܓܘ ܒܝܬ ܥܬܝܩܬܐ ܬܡܐ ܒܚܙܝܐ ܝܠܗ ܠܘܚܐ ܕܐܬܘܪ̈ܝܐ. ܐܢܐ ܙܥܘܪܐ ܝܘܢ ܗܘܐ ܗܝܓܗ، ܝܘܢ ܗܘܐ 15 ܫܢ̈ܐ. ܐܝܓܗ ܕܕܥܪܗ ܗܡܙܘܡܐ ܝܗܘܐ ܒܘܬ ܥܬܝܩܬܐ ܕܐܬܘܪ̈ܝܐ ܓܘ ܒܝܬܐ ܘܠܘܚܐ ܕܐܬܘܪ̈ܝܐ. ܡܢ ܕܗܝܓܗ، ܐܝܓܗ ܕܝܗܘܐ ܓܘ ܝܘܪܘܦ، ܗܕܝܐ ܚܝܫܐ ܝܗܘܐ ܠܚܕ ܡܢܕܝ ܒܝܬ ܥܬܝܩܬܐ، ܠܐ ܡܕܥ ܐܝܡܢ ܡܢܝ ܚܝܫܐ ܝܗܘܐ، ܠܐ ܡܕܟܪܐ ܨܦܝܝ. ܐܝܢܐ ܡܢ ܕܗܝܓܗ ܗܘܝܬܐ ܝܠܗ ܒܠܒܝ ܕܐܢܐ ܙܐ ܐܙܠܢ ܐܢܐ ܠܘܚܐ ܚܙܢ ܗܘܐ ܠܗ. ܐܝܓܗ ܕܝܢ ܗܘܐ ܙܥܘܪܐ، ܐܝܓܗ ܕܐܗܐ ܩܨܬ ܕܝܗܘܐ ܐܠܗ ܚܫ ܗܘܐ ܠܝ ܠܓܘ ܫܝܟܓܘ، ܐܝܬ ܗܘܐ ܚܕ museum، ܐܝܬ ܗܘܐ ܚܕ ܥܬܝܩܐ ܕܐܬܘܪ̈ܝܐ ܬܡܐ، ܠܡܣܘ ܝܢ ܢܛܘܪ. ܚܫ ܗܘܐ ܠܝ ܐܘܢ ܕܟܪܢ ܚܙܐ ܗܘܐ ܠܝ، ܕܩܪܒܐ ܠܝ ܒܝܗ، ܠܐܟܐ ܚܝܫܢ ܚܙܝܢ ܚܕ ܬܪܝ ܥܬܝܩ̈ܐ. ܐܝܢܐ ܡܫܐ ܗܘܝܬܐ ܝܠܗ ܒܠܒܝ ܕܐܙܠܢ ܗܘܐ ܠܝܘܪܘܦ ܘܚܙܢ ܗܘܐ ܠܗܘܢ ܐܢܐ ܥܬܝܩ̈ܐ ܕܐܒܗ̈ܬܝ. ܐܝܬܪ ܗܕܝܐ ܐܡܪܝ ܨܦܝܝ ܦܪܣܬ، ܨܦܝܝ ܥܕܢܐ ܝܠܗ، ܣܒܒ ܡܘܬܒܐ ܝܗܘܐ exhibition، ܚܕ ܡܚܙܝܬܐ ܠܐܫܘܪܒܢܝܦܠ. ܬܐ ܓܘ ܕܐܗܐ ܡܘܕܝ ܥܒܕܝ ܓܘ ܕܐܗܐ ܥܕܢܐ، ܟܐ ܓܡܥܝ ܡܢ museums ܐܚܪ̈ܢܐ ܡܢܕܝܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܕܗܝ subject، ܒܕܗܝ ܥܠܬܐ، ܩܕ ܝܗܘܐ ܐܫܘܪܒܢܝܦܠ. ܡܠܟܐ ܐܫܘܪܒܢܝܦܠ، ܐܝܬܪ ܡܘܝܐ ܝܗܘܐ ܡܢ ܕܘܟܢ̈ܐ ܦܪ̈ܝܫܐ ܘܟܠܗ ܡܘܬܒܐ ܝܗܘܐ ܬܡܐ، ܥܒܝܕܐ ܝܗܘܐ ܚܕ ܡܢܕܝ ܪܒܐ ܦܪܝܫܐ ܠܐܫܘܪܒܢܝܦܠ. ܐܝܬ ܠܗܘܢ ܐܢܝ ܥܬܝܩ̈ܐ ܕܐܬܘܪ̈ܝܐ، ܐܝܬ ܠܗܘܢ ܓܘ London British Museum ܗܡܫܐ ܐܝܬ ܠܗܘܢ. ܐܝܢܐ exhibition ܝܗܘܐ ܕܝܠܢܝܐ، ܩܐ ܟܡܐ ܝܪ̈ܚܐ، ܩܕ ܫܘܪܝܐ ܝܠܗ، ܟܡܐ ܝܪ̈ܚܐ ܗܕܝܐ ܦܪܩ، ܐܗܐ ܝܪܚܐ، 24 ܒܝܗ ܦܪܩ ܒܚܬܡ. ܐܝܬܪ ܩܐ ܕܐܢܝ ܬܠܬܐ ܝܪ̈ܚܐ، ܬܠܬܐ ܐܪܒܥܐ ܝܪ̈ܚܐ ܕܝܢܐ ܡܘܬܒܐ، ܐܚܟܝ focus ܕܝܠܢܝܐ ܝܠܗ ܠܐܫܘܪܒܢܝܦܠ، ܗܡܙܡܬܐ ܘܐܝܬܢ lectures ܝܗܘܝ ܘܡܪܐ ܡܢ ܟܐܦ̈ܐ ܦܪ̈ܝܫܐ ܕܝܢܐ ܡܘܫܟܚܐ ܘܥܬܝܩ̈ܐ ܦܪ̈ܝܫܐ. ܐܝܬܪ ܩܐ ܒܘܬ ܗܕܟ ܡܢܕܝ ܓܪܓ ܐܙܠܢ ܚܙܢ ܠܗ. ܐܗܐ ܚܫܬܝ ܝܗܘܐ ܚܕ ܡܢܕܝ ܡܪܢ، ܚܕ ܢܘܪܐ ܒܠܝܐ ܓܘܝ، ܘܓܪܓ ܐܙܠܢ ܥܒܕܢ ܗܘܐ ܠܗ ܘܡܪܢ، ܐܫܘܪܒܢܝܦܠ ܙܐ ܩܐ ܕܝܝ ܐܝܬ ܠܗ ܚܕ ܫܘܦܐ ܕܝܠܢܝܐ، ܗܕܟ ܟܐ ܒܥܝܢ ܠܗ ܩܕ ܛܠܒ ܗܘܐ ܠܝ ܡܢ ܚܬܢܝ ܘܒܪܬܝ ܩܕ ܢܘܓܝ ܗܘܐ ܠܗ، ܩܕ ܐܢ ܡܨܝ ܗܘܐ ܐܗܐ ܫܡܐ ܡܬܝ ܗܘܐ ܠܗ ܠܒܪܘܢܝܗܝ ܘܡܘܬܝ ܗܘܐ ܠܗܘܢ. ܡܘܬܝ ܠܗܘܢ ܐܫܘܪܒܢܝܦܠ، ܐܝܬܪ، so ܝܠܗ ܪܒܐ ܩܐ ܕܝܝ ܦܪܨܘܦܐܝܬ ܪܒܐ ܕܝܠܢܝܐ ܐܗܐ ܫܡܐ، ܘܗܠܒܬ ܩܐ ܟܠܢ ܐܬܘܪ̈ܝܐ ܐܗܐ ܫܡܐ ܝܠܗ ܫܘܗܪܐ ܘܐܝܩܪܐ ܕܝܢ، ܝܠܗ ܬܫܥܝܬܢ، ܝܠܗ ܐܝܬܘܬܢ، ܝܠܗ ܐܣܘܪܢ ܒܐܒܗ̈ܬܢ. ܐܝܬܪ ܓܪܓ ܐܙܠܢ. 22 ܒܝܪܚܐ ܕܐܗܐ ܫܒܛ ܐܝܬܠܢ ܚܕ exhibition ܡܢ ܫܘܬܐܣܐ ܕܓܠܓܡܫ، ܐܢܝ ܦܪܫܢ ܬܡܐ، ܡܚܙܝܬܐ ܕmusic ܕܝܢ، ܪܩܕܐ ܕܝܢ، ܐܢܝ ܒܬ ܡܚܙܝ ܠܗ ܓܘܠܐ ܕܝܢ. ܐܢܝ ܒܐܬܝܐ ܝܢܐ ܡܢ ܝܘܪܘܦ، ܒܐܬܝܐ ܝܢܐ ܪܒܐ ܓܢܬ̈ܐ. ܡܚܙܐ ܒܐܙܠܝ، ܐܝܢܐ ܡܢ ܝܘܪܘܦ، ܒܘܫ ܓܘܪܬܐ ܡܢ ܝܘܪܘܦ ܝܠܗ ܒܐܬܝܐ. ܐܝܢ 20 ܗܪ ܓܘ ܕܐܗܐ British Museum ܥܒܝܕܘܢ، ܗܪ ܐܣܝܪܘܢ ܒܕܐܗܐ exhibition ܕܐܫܘܪܒܢܝܦܠ، ܩܕ ܒܬ ܥܒܕܝ folklore ܕܐܬܘܪ̈ܝܐ ܡܚܙܝ ܘܚܕܟܡܐ ܡܢܕܝܢ̈ܐ، music ܕܐܬܘܪ̈ܝܐ. ܩܐ ܒܘܬ ܕܐܢܝ ܐܬܘܪ̈ܝܐ ܡܘܚܒ̈ܐ ܒܣܡܐ ܠܘܟܘܢ ܓܘ ܝܘܪܘܦ ܝܬܘܢ، ܡܐܟܐ ܒܥܝܬܘܢ ܡܚܙܝܬܘܢ، ܚܬܡܐ ܚܘܫܘܢ ܬܡܐ، 22 ܒܝܪܚܐ ܡܢ ܬܡܐ، ܩܕ ܡܨܝܬܘܢ ܚܙܝܬܘܢ، ܝܬܘܢ museum، ܚܙܝܬܘܢ ܡܘܕܝ ܚܩܪܐ ܐܝܬܢ، ܬܪܝ ܙܐ ܐܬܘܪ̈ܝܐ ܕܝܢ ܬܡܐ ܒܬ ܗܘܝ، ܩܕ ܫܘܠܐ ܡܚܙܝ ܠܗ، ܪܩܕܐ ܡܚܙܝ ܠܗ، ܓܘܠܐ ܡܚܙܝ ܠܗ، music ܕܐܬܘܪ̈ܝܐ ܡܚܙܝ ܠܗ، ܪܒܐ ܪܒܐ ܐܢܢܩܝܬܐ ܝܠܗ. ܣܒܒ ܐܚܢܢ ܒܬ ܐܙܠܢ ܒܟܡܐ ܫܢ̈ܐ ܐܚܪ̈ܢܐ، ܐܗܐ ܡܢܕܝ ܠܐ ܩܒܡ ܠܝ. ܣܒܒ ܟܠ ܟܡܐ ܫܢ̈ܐ ܩܡܬܐ exhibition، ܗܐ، exhibition، ܝܥܢܝ ܡܪܢ، ܥܬܝܩ̈ܐ ܗܡܫܐ ܐܝܬ. ܐܝܢܐ ܐܗܐ exhibition، ܐܗܐ ܡܚܙܝܬܐ ܕܝܠܢܝܬܐ ܥܠ ܕܗܝ ܥܠܬܐ ܕܝܠܗ ܐܫܘܪܒܢܝܦܠ، ܐܝܐ ܠܐ ܗܘܝܐ ܗܡܫܐ. ܐܝܐ ܡܬܘܚܒܬܐ ܝܠܗ ܩܐ ܚܕ ܥܕܢܐ، ܘܡܘܪܝܙܘܢ ܬܡܐ، ܐܝܬܪ ܡܪܢ ܥܒܝܕܐ ܝܢܐ ܚܕ ܡܢܕܝ ܪܒܐ ܫܦܝܪܐ، ܐܗܐ ܡܪܝܣܬܐ ܡܘܪܝܙܘܢ، ܓܘܪܒ ܠܝ ܚܕܟܡܐ ܒvideo ܠFacebook ܡܘܬܝ ܠܢ، ܗܕܝܐ ܙܐ ܒܚܫܒܐ ܡܚܙܝ ܠܘܟܘܢ، ܓܘܪܒ ܠܝ ܚܕ ܫܟܠܐ ܝܗܒܢ ܡܢ ܬܡܐ، ܩܕ، ܣܒܒ ܒܠܟܐ ܕܟܠ ܐܬܘܪ̈ܝܐ ܠܐ ܡܨܝ ܐܙܠܝ، ܐܝܢܐ ܩܕ ܓܪܒܚ ܗܘܐ ܐܣܪܚ ܗܘܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܝܕ ܐܢܝ ܥܬܝܩ̈ܐ، ܣܒܒ ܕܟܠ ܝܢܐ. ܐܢܝ ܥܬܝܩ̈ܐ، ܐܦܢ ܕܝܢܐ ܓܘ ܒܝܕ ܐܢܓܠܣܢܝ̈ܐ ܐܕܝܘܡ ܝܘܡܐ، ܝܢ ܒܝܕ ܦܪܢܣܝ̈ܐ، ܝܢ ܒܝܕ ܐܚܪ̈ܢܐ، ܐܝܢܐ ܕܝܢ ܝܢܐ ܒܕܘܙܘܬܐ، ܕܝܢ ܝܢܐ. ܡܨܦܝܝ ܗܘܐ ܠܗ ܩܕ ܦܝܫ ܟܣ ܕܐܢܝ ܝܢܐ. ܒܘܫ ܨܦܝܝ ܗܘܝܐ ܗܘܐ ܟܣ ܓܢܢ. ܠܐ، ܗܐ، ܐܝܘܢ ܐܬܪܐ ܗܘܐ ܟܣ ܓܢܢ، ܐܝܢܐ ܣܒܒ ܠܝܬ ܠܢ ܐܚܪܢܐ ܡܐܟ ܕܐܡܪܝ، ܐܢ ܗܘܝ ܒܝܕ ܚܕ ܕܢ، ܗܘܝ ܒܝܕ ܚܕ ܕܢ ܡܨܐ ܚܡܝ ܠܗܘܢ. ܐܝܢܐ ܡܦܫܡܢܬܐ ܝܠܗ ܐܢܐ ܒܝܕ ܓܢܢ، ܡܦܫܡܢܬܐ ܝܠܗ ܐܚܢܢ ܠܝܬ ܠܢ ܐܬܪܐ. ܐܢܐ ܫܡܝܥ ܪܒܐ ܐܢܫ̈ܐ ܐܡܪܝ ܗܘܝ ܒܣܝܡ̈ܐ ܚܘܡܝܐ ܝܢܐ. Well، ܐܝܘܐ، ܠܐ ܗܘܝ ܒܣܝܡ̈ܐ ܐܢ ܕܗܓܐ ܥܠܬܐ ܝܢܐ ܕܐܚܢܢ ܠܝܬ ܠܢ ܐܬܪܐ. ܐܗܐ ܒܥܝܢ ܐܡܪܢ. ܐܢܐ ܐܢܓܠܣܢܝ̈ܐ ܝܢܐ. ܐܚܪܢܐ ܕܝܐ ܠܐ ܒܥܝܢ ܥܒܪܢ ܓܘ ܦܘܠܝܛܝܩܐ، ܐܝܢܐ ܟܠ ܕܝܢܐ. ܐܢܐ ܒܬ ܐܚܬܘܢ ܠܐ ܬܢܢ. ܐܢܐ ܒܣܝܡ̈ܐ ܩܕ ܥܪܒܝܐ ܐܬܐ ܠܗܘܢ. ܒܚܫܒܢ ܐܗܐ ܫܟܠܐ ܕܗܕܝܐ ܒܬ ܡܚܙܝ ܠܗ، ܡܚܙܘܝܐ ܝܢܐ، ܝܠܗ ܕܝܢ ܬܡܐ ܐܢܐ، ܕܝܢ ܬܡܐ، ܗܐ، ܗܡܙܘܡܢ ܒܣ ܕܐܗܐ ܒܝܬ ܥܬܝܩ̈ܐ، ܝܢ ܐܗܐ ܝܠܗ ܗܪ ܓܘ ܒܝܬ ܥܬܝܩ̈ܐ ܕBritish Museum، ܘܬܡܐ ܐܗܐ exhibition ܐܫܘܪܒܢܝܦܠ ܦܝܫܐ ܝܠܗ ܡܘܚܙܝܐ ܓܘ ܕܐܢܝ ܫܡܐ ܚܙܝܐ ܚܙܐ ܡܘܬܢܘܬ. King of Assyria. ܐܝܓܗ ܩܐ ܒܘܬ ܗܕܟ ܒܬ ܓܪܒܢ، ܣܒܒ ܠܐ ܡܨܢ ܗܡܙܡܢ ܪܒܐ ܩܘܝܐ، ܐܝܢܐ ܒܬ ܓܪܒܢ ܢܝܚܐ ܢܝܚܐ ܡܚܙܢܘܟܘܢ ܠܚܕܟܡܐ ܡܢܕܝܢ̈ܐ ܕܠܐܟܐ ܥܒܝܕܐ ܝܢܐ، ܩܕ ܣܒܪ ܚܨܝ، ܒܚܙܝܐ ܝܬܘܢ ܟܬܒܐ ܝܢܐ ܚܕ ܟܬܒܬܐ ܬܙܐ ܘܪܨܝܪ ܠܐܟܐ، ܚܕ ܟܬܒܬܐ. ܒܐܡܪܐ ܒܐܬܝܐ ܝܠܗ ܠܚܝܠܐ ܐܫܘܪܒܢܝܦܠ، 669 ܡܢ ܩܕܡ ܡܫܝܚܐ. 669 ܡܢ ܩܕܡ ܡܫܝܚܐ، ܘܡܚܙܘܝܐ ܝܢܐ ܓܘܪܘܬܐ ܠܕܗܝ ܡܦܚܝܬܐ ܡܚܙܢܘܟܘܢ ܓܘܪܘܬܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ، ܟܡܐ ܓܘܪܬܐ ܝܗܘܐ. ܡܚܙܢ ܩܐ ܕܝܘܟܘܢ، ܐܝ ܝܠܗ ܫܟܠ ܕهدية ܕعراق، ܕܢܝܢܘܐ ܕܐܢܝ ܓܒܢ̈ܐ. ܠܐܟܐ ܓܘ ܕܐܗܐ ܨܘܪܬܐ ܒܬ ܚܙܝܬܘܢ، ܐܗܐ ܣܡܘܩܬܐ ܝܠܗ ܓܘܪܘܬܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ. ܚܙܝܡܘܢ ܟܡܐ ܓܘܪܬܐ ܝܗܘܐ ܐܡܦܪܛܘܪܘܬܐ. ܐܝܐ ܝܠܗ ܚܘܬ ܬܓܒܪܬܐ ܕܐܫܘܪܒܢܝܦܠ، ܐܝܓܗ ܕܝܗܘܐ ܡܠܟܐ، ܡܚܙܘܝܐ ܝܢܐ ܠܐܟܐ ܫܢܬܐ 640 ܡܢ ܩܕܡ ܡܫܝܚܐ، ܚܘܬ ܡܠܟܘܬܐ ܕܐܫܘܪܒܢܝܦܠ، ܟܡܐ ܓܘܪܬܐ ܝܗܘܐ ܐܡܦܪܛܘܪܘܬܐ ܕܐܬܘܪ̈ܝܐ. ܐܢ ܓܫܩܝܬܘܢ ܠهدية ܩܐ ܛܘܦܣܐ ܐܝܟܐ ܝܠܗ كويت، okay؟ ܐܝ ܝܠܗ ܬܝܡܢܐ ܕعراق، southern Iraq، ܐܝܐ ܕܐܕܝܘܡ، ܡܕܝܢܬܐ ܕܟܠܕܝ̈ܐ ܩܐ ܛܘܦܣܐ، ܒܒܠܝ̈ܐ، ܐܢܝ ܟܠܝܗܝ ܝܗܘܘ ܚܘܬ ܐܡܦܪܛܘܪܘܬܐ ܕܐܫܘܪܒܢܝܦܠ، ܒܣܩܐ ܠܐܟܐ ܝܠܗ ܡܕܝܢܬܐ ܕܐܫܘܪ، ܢܡܪܘܕ ܘܢܝܢܘܐ. ܐܢܝ ܝܢܐ ܓܘ ܓܪܒܝܐ ܕعراق، ܒܓܕܕ ܠܐܟܐ ܝܠܗ ܐܡܪܚ ܗܕܝܐ، ܒܓܕܕ ܕܐܢܝ ܓܒܢ̈ܐ، ܐܝܐ ܝܠܗ ܓܪܒܝܐ ܕعراق ܐܕܝܘܡ، ܐܢܝ ܟܠܝܗܝ ܝܗܘܘ ܗܠ ܚܘܪܣܒܐ ܕܠܐܟܐ ܠܕܐܢܝ ܓܒܢ̈ܐ. Okay، ܚܙܝܬܘܢ Aramean kingdoms، ܐܢܝ ܝܢܐ ܐܢ ܐܪܡܝ̈ܐ ܕܝܢܐ ܩܪܝܐ ܐܝܟܐ ܝܠܗ ܣܘܪܝܐ، ܘܐܢ ܡܠܟܘ̈ܬܐ ܣܘܪ̈ܝܐ ܕܗܘ ܕܐܪܡܝ̈ܐ، ܟܠܝܗܝ ܝܗܘܘ ܚܘܬ ܐܬܘܪ̈ܝܐ. Okay، ܗܠ ܠܐܟܐ ܝܠܗ ܬܘܪܟܝܐ ܕܐܕܝܘܡ، ܗܠ ܠܐܟܐ ܐܡܦܪܛܘܪܘܬܐ ܕܐܬܘܪ̈ܝܐ ܣܩܬܐ ܝܗܘܐ، ܠܒܢܢ، okay، ܗܠ ܐܘܦ ܝܣܪܝܠ ܘأردن، ܒܚܙܝܐ ܝܬܘܢ، ܐܢܝ ܟܠܝܗܝ ܒܨܠܝܐ ܝܬܘܢ ܠEgypt، ܗܠ ܡܨܪܝܢ، ܐܢܝ ܟܠܝܗܝ ܝܗܘܘ ܚܘܬ ܐܡܦܪܛܘܪܘܬܐ ܕܐܬܘܪ̈ܝܐ، empire ܟܡܐ ܓܘܪܬܐ ܘܟܡܐ ܚܝܠܢܬܐ ܝܗܘܐ ܕܐܫܘܪܒܢܝܦܠ. ܚܕ ܡܢ ܕܐܢ ܐܡܦܪܛܘܪ̈ܝܬܐ ܒܘܫ ܓܘܪ̈ܐ، empires ܒܘܫ ܓܘܪ̈ܐ ܓܘ ܕܘܢܝܐ ܕܝܠܗ ܐܬܝܬܐ ܝܗܘܐ ܐܗܐ ܕܚܘܬ ܬܓܒܪܬܐ ܕܐܬܘܪ̈ܝܐ، ܕܚܘܬ ܬܓܒܪܬܐ ܕܐܫܘܪܒܢܝܦܠ ܡܠܟܐ. ܓܫܩ ܠܘܟܘܢ ܩܐ ܕܝܢ ܙܐ ܡܘܚܙܐ ܠܘܟܘܢ. ܐܝܢܐ ܐܢܝ ܥܕܢܐ ܕܝܗ ܚܕ ܡܠܟܐ ܟܕ ܦܠܫܐ ܚܝܫܐ ܝܠܗ، ܣܝܦܐ ܠܐ ܝܠܗ ܫܩܝܠܐ ܕܡܐ ܕܗܝܟ ܚܕ ܐܢܫܐ ܠܐ ܬܦܚ. ܗܘܝܐ ܝܠܗ ܓܠܒܢܐ، ܗܘܝܐ ܝܠܗ ܓܡܥܢܐ، ܗܘܝܐ ܝܠܗ ܟܠ ܡܢܕܝ ܬܚܡܘܢܐ. ܐܘܐ ܝܗܘܐ ܚܕ ܡܢ ܕܐܢܝ ܡܠܟ̈ܐ ܚܝܫܐ ܝܠܗ ܚܕܟܡܐ ܦܠܫ̈ܐ ܡܚܙܘܝܐ ܝܢܐ ܬܫܥܝܬܐ، ܐܝܢܐ ܠܐ ܝܠܗ ܚܝܫܐ ܠܟܠ ܦܠܫ̈ܐ. ܩܕܡܬܐ ܡܠܟܐ ܕܩܕܡܬܐ ܣܝܦܐ ܒܐܝܕܗ ܠܐ ܕܒܝܩ. ܝܐܙܠܝ ܗܘܐ ܦܠܫ̈ܐ. ܐܚܪ ܠܐ ܡܚܙܘܝܐ ܝܢܐ ܚܕܟܡܐ ܠܘܚ̈ܐ ܩܕ ܓܘ ܨܝܕܐ ܕܢܝܢܘܐ ܝܢ ܓܘ ܨܝܕܐ ܕܐܪܝܐ ܕܐܙܠ ܗܘܐ. ܐܝ ܨܝܕܐ، ܐܝܢܐ ܩܐ ܐܢܫ̈ܐ ܠܐ ܝܕܥܝ ܗܘܐ. ܡܪܢ ܓܘ ܚܕܟܡܐ ܦܠܫ̈ܐ ܗܘܝܐ ܝܠܗ، ܐܝܢܐ ܠܐ ܐܙܠ ܗܘܐ ܪܒܐ ܦܠܫ̈ܐ، ܕܘܙ ܠܐ ܐܙܠ ܗܘܐ. ܗܟܡ ܗܘܐ ܡܢ ܓܘ ܢܝܢܘܐ، ܐܝܬ ܗܘܐ ܠܗ general ܕܐܙܠ ܗܘܐ ܠܦܠܫ̈ܐ. ܐܡܪܐ ܪܒܐ ܐܩܠܕܪ ܝܗܘܐ. ܐܡܪܐ ܠܐ ܝܗܘܐ ܡܢ ܕܗܝ ܡܠܟܐ ܕܐܚܟܝ ܗܡܢ ܗܘܐ ܒܣܝܦܐ. ܟܐ ܗܡܢ ܗܘܐ ܒܒܢܝܬܐ، ܒܟܬܒ̈ܐ، ܒܩܪܝܬܐ. ܐܡܪܐ ܪܒܐ ܐܩܠܕܪ ܝܗܘܐ ܩܐ ܩܪܝܬܐ، ܩܐ ܐܝܐ. ܡܢ ܕܐܢܝ ܡܠܟ̈ܐ، ܩܕܡܬܐ ܡܠܟ̈ܐ ܪܒܐ ܓܘ ܥܝܢ̈ܐ ܕܡܐ ܝܗܘܐ، ܡܚܒܝ ܗܘܐ ܩܛܠܝ ܗܘܐ ܘܐܙܠܝ ܗܘܐ، ܫܩܠܝ ܗܘܐ ܚܝ̈ܐ ܕܐܢܫ̈ܐ ܘܡܚܝ ܗܘܐ ܡܕܝܢܬ̈ܐ. ܐܫܘܪܒܢܝܦܠ ܠܐ. ܐܫܘܪܒܢܝܦܠ ܐܡܪܐ ܡܢ ܕܐܢܝ ܝܗܘܐ ܕܡܚܒ ܗܘܐ ܡܦܠܚ ܗܘܐ ܬܚܡܢܬܐ ܘܒܢܝ ܗܘܐ. ܘܐܡܪܐ ܐܘܦ ܙܐ ܠܕܐܢܝ ܐܬܪ̈ܘܬܐ ܕܫܩܠ ܗܘܐ ܠܗܘܢ، ܩܐ ܐܢܫ̈ܐ ܝܘܠܦܢܐ ܝܗܒܠ ܗܘܐ، ܝܥܢܝ ܠܐ ܩܛܠ ܗܘܐ ܠܗܘܢ، ܠܐ ܦܪܦܣ ܗܘܐ ܠܗ ܐܬܪܐ، ܠܐ. ܐܡܪܐ ܡܓܘܓܝ ܗܘܐ ܡܠܬ̈ܐ، ܐܝܢܐ ܝܗܒܝ ܗܘܐ ܠܗܘܢ ܗܘ ܐܝܐ ܩܕ ܩܪܝ ܗܘܐ، ܝܠܦܝ ܗܘܐ، ܚܝܝ ܗܘܐ ܚܝ̈ܐ ܨܦܝܝ، ܘܐܢ ܡܠܟܘ̈ܬܐ ܗܘ ܕܝܗܘܐ ܒܚܒܪܗ ܘܠܐ ܩܝܡܐ ܗܘܐ ܕܪܩܘܒܠܗ ܠܐ ܡܚܪܒ ܐܠܗܐ ܡܠܟܘܬܐ. ܐܚܟܝ ܡܘ ܓܪܓ ܐܝ ܗܘܐ ܫܠܡܢ̈ܐ. ܐܝܟ ܕܐܕܝܐ ܙܐ. ܗܪ ܗܘ ܡܢܕܝ ܐܕܝܘܡ ܝܠܗ. ܐܕܝܐ ܐܡܪܝܟܐ، ܐܢ ܐܬܪ̈ܘܬܐ ܕܠܐ ܝܢܐ ܥܒܕܐ ܒܚܒܪܗ ܩܐ ܛܘܦܣܐ، ܣܒܒ ܚܝܠܐ ܝܠܗ ܓܘ ܕܘܢܝܐ، ܠܐ ܝܢܐ ܩܒܘܠܐ ܗܘ ܐܬܪܐ. ܐܝܢܐ ܗܘ ܐܬܪܐ ܕܥܒܕ ܒܚܒܪܗ، ܒܬ ܐܚܪܢܐ ܒܥܒܕܝ ܒܬ ܗܘܝ ܚܒܪ̈ܘܬܐ ܡܢܗ ܒܗܝܪܝ ܠܗ. ܐܝܬܪ ܗܕܟܐ ܝܗܘܐ ܐܘܦ ܐܬܘܪ̈ܝܐ. ܝܥܢܝ ܗܪ ܐܗܐ ܬܚܡܢܬܐ ܕܐܕܝܘܡ، ܐܬ ܚܝܠܘ̈ܬܐ ܕܐܕܝܘܡ ܡܦܠܘܚܐ ܝܢܐ، ܐܫܘܪ ܒܢܝܦܠ ܡܦܠܘܚܐ ܠܗ ܥܕܢܗ. ܪܒܝ، ܚܕ ܒܘܩܪܐ ܒܩܪܢܘܟ. ܩܡܘ ܟܐ ܬܢܝ ܩܝܣܐ ܡܢ ܦܪܕܝܣܐ؟ ܐܚܪܢܐ ܚܝܠܐ ܝܡܘܬ ܚܕ ܐܢܫܐ ܩܕ ܗܘܐ ܗܘܢܢܐ. ܐܕܝܐ، ܐܘܦ ܟܬܒܐ ܩܕܝܫܐ ܐܢ ܐܒܗ̈ܐ ܠܐ ܬܠܡܝ، ܐܢ ܐܠܗܐ ܠܐ ܬܠܡ ܗܘܐ ܠܢ، ܠܐ ܙܕܥܚ ܗܘܐ ܡܢ ܩܝܣܐ ܕܐܠܗܐ، ܟܠ ܚܕ ܒܟܝܦܗ ܒܬ ܥܒܕ. ܝܥܢܝ ܚܕ ܓܗܐ ܙܕܥܚ، ܐܗܐ ܡܣܠ ܓܗܢܐ ܘܢܘܪܐ ܘܩܝܘܕܐ، ܝܢ ܚܕܟܡܐ ܓܗ̈ܐ ܐܢܫ̈ܐ ܒܚܫܒܐ ܝܠܗ ܐܠܗܐ ܠܐܟܐ ܒܡܚܝ ܠܗ ܐܢ ܠܐ ܥܒܕ ܕܘܙ، ܒܙܕܥܐ ܝܠܗ ܝܘܚ ܣܒܒ ܒܪܢܫܐ ܣܢܝܩܐ ܕܙܕܘܥܬܐ ܝܠܗ ܩܕ ܦܐܫ ܠܐܘܪܚܐ ܕܘܙ. ܚܘ ܐܢܐ ܟܐ ܚܫܒܢ ܐܬܝ ܗܘܐ ܦܝܫܐ ܬܘܢ ܒܩܝܣܐ ܕܦܪܕܝܣܐ، ܐܢ ܕܒܝܬ ܫܠܝܡܐ. ܠܐ ܝܗܘܐ ܦܠܫܐ ܕܪܩܘܒܠ ܕܟܬܐ ܕܒܝܚܐ ܝܗܘܐ. ܐܢ ܕܠܐ ܝܗܘܐ ܒܘܙܘܬܐ ܒܟܬܐ. ܠܐ، ܒܕܘܙܘܬܐ ܡܪܢ، ܐܝܟ ܕܝܢܐ ܡܚܙܘܝܐ ܐܢܐ ܠܘܚ̈ܐ ܘܟܬܒ̈ܐ ܝܢܐ ܐܢܐ، ܙܐ ܐܝܬܢ ܬܡܐ ܐܝܬ ܗܘܐ ܚܕ lecture ܕܚܫܒܐ ܠܝ، ܚܕ ܐܢܫܐ ܪܒܐ ܝܠܝܦܐ، ܚܕ ܕܘܟܬܘܪ ܪܒܐ ܝܠܝܦܐ، professor ܪܒܐ ܝܠܝܦܐ، ܒܝܗܒܐ ܗܘܐ، ܢܘܟܪܝܐ ܝܗܘܐ. ܒܣ ܕfall of Assyria، ܐܝܬܪ ܗܘ ܗܡܙܘܡܐ ܝܠܗ ܒܣ ܕܐܫܘܪ ܒܢܝܦܠ ܘܒܣ ܕܥܩܠܕܪܘܬܗ ܘܚܝܠܗ، ܐܚܟܝ ܡܢ ܣܒܒ ܡܪܢ ܕܫܡܢ̈ܐ ܪܒܐ ܗܘܝܐ ܝܢܐ، ܚܕܟܡܐ ܕܫܡܢ̈ܐ ܙܐ ܝܗܘܐ ܡܢ ܓܘܝܐ ܕܐܬܘܪ. ܚܕܟܡܐ ܡܢܝܗܝ ܕܝܢܐ ܩܝܡܐ ܕܪܩܘܒܠܗ ܝܗܘܐ ܚܕ ܡܢ ܓܢܪ̈ܠܐ ܕܝܗܘܐ ܡܠܟܐ ܓܘ ܒܒܠ. ܒܝܕܥܝܐ ܕܐܟܝ ܒܒܠܝ̈ܐ، ܣܒܒ ܒܒܠ ܝܗܘܐ ܚܕ ܡܢ ܡܕܝܢܬ̈ܐ ܕܐܬܘܪ. ܘܐܢ ܚܙܝܬܘܢ ܓܘ ܕܐܗܐ ܬܫܥܝܬܐ ܕܝܠܗ ܟܬܒܐ، ܠܐ ܝܠܗ ܚܕܐ ܐܘܡܬܐ ܦܪܝܫܬܐ. ܒܒܐ ܕܐܫܘܪ ܒܢܝܦܠ، ܐܝܓܗ ܕܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܚܕ ܒܪܘܢܗ ܝܗܘܐ ܫܡܫ، ܐܕܝܐ ܫܡܗ ܐܡܐ ܓܘ ܡܡ، ܐܝܢܐ ܫܡܫ ܫܪܘ ܫܡܗ ܒܫܡܫ. ܗܘ ܒܪܘܢܗ ܫܡܫ ܫܡ ܝܢ ܚܕܟܐ ܡܢܕܝ. ܗܘ ܒܪܘܢܗ ܝܗܘܐ ܓܘܪܐ. ܐܫܘܪ ܒܢܝܦܠ ܝܗܘܐ ܬܪܝ. ܠܐ ܝܗܘܐ ܒܪܘܢܐ ܩܕܡܝܐ. ܐܝܬܪ ܒܒܐ، ܝܡܐ، ܝܢ ܢܢܘܢ̈ܐ ܕܐܫܘܪ ܒܢܝܦܠ ܒܥܝܐ ܝܗܘܐ ܩܐ ܐܫܘܪ ܒܢܝܦܠ ܗܘܐ ܡܠܟܐ ܫܘܦܐ ܕܒܒܗ. ܒܒܐ ܙܐ ܒinfluence ܕܝܡܗ ܣܙܓܘܪܐ ܝܠܗ، ܐܝܬܪ ܣܦܝܬܗ ܥܒܕܐ ܝܠܗ ܩܕ ܐܫܘܪ ܒܢܝܦܠ ܒܫܩܠ ܫܘܦܗ. ܘܫܪܘܝܐ ܝܠܗ ܗܕܘܪܐ ܩܐ ܐܫܘܪ ܒܢܝܦܠ ܩܕ ܫܩܠ ܫܘܦܗ. ܒܡܩܪܝܬܐ، ܒܐܬܠܝܛܝܘܬܐ ܘܡܠܦܬܗ، ܝܥܢܝ training ܕܝܗ ܥܒܕܬܗ. ܐܝܬܪ ܗܕܘܪܐ ܝܠܗ ܩܐ ܡܠܟܘܬܐ، ܩܕ ܗܘ ܒܪܘܢܗ ܓܘܪܐ ܠܐ ܥܒܕ ܦܠܫܐ ܘܗܝ ܕܪܩܘܒܠ ܕܐܚܘܢܗ، ܩܐ ܒܪܘܢܗ ܓܘܪܐ ܡܬܘܝܐ ܝܠܗ ܡܠܟܐ ܕܒܒܠ. So ܐܢܐ ܝܗܘܐ ܬܪܝ ܐܚܘܢܘ̈ܬܐ ܗܘܝܐ، ܚܕ ܕܢܐ ܠܒܒܠ، ܚܕ ܕܢܐ ܠܢܝܢܘܐ ܓܘ، ܡܢ ܐܬܘܪ، ܣܒܒ ܢܝܢܘܐ ܝܗܘܐ ܚܟܡܢܬܐ ܟܠܢܝܬܐ. ܒܝܕܥܝܐ ܕܐܟܝ. ܘso ܒܚܙܝܐ ܝܘܚ ܩܕ ܗܪ ܗܝ family ܝܠܗ، ܣܒܒ ܐܢܝ ܟܠܗ ܒܐܬܝܐ ܝܢܐ ܡܢ ܣܪܓܘܢ ܬܪܝܢܐ. ܣܪܓܘܢ ܬܪܝܢܐ ܝܗܘܐ ܐܟܕܝܐ. ܠܐ، ܠܐ، ܐܚܪܢܐ ܡܪܘܢܐ ܐܬܘܪܝܐ، ܛܒ ܠܐ ܝܢܐ ܡܪܐ ܐܟܕܝܐ. ܣܪܓܘܢ ܬܪܝܢܐ ܕܝܠܗ ܓܘ ܚܘܪܣܒܕ ܕܝܠܗ ܟܘܪܣܝܐ ܕܝܗ. ܣܘܡܪܝܐ، ܐܟܕܝܐ، ܐܫܘܪܝܐ، ܒܒܠܝܐ، ܐܚܪܢܐ ܐܢܝ ܐܡܪܐ ܝܢܐ ܐܘܐ ܝܠܗ great grandfather ܕܐܫܘܪ ܒܢܝܦܠ. Okay؟ ܐܘܐ، ܐܢܝ ܠܡܣܘ ܕܝܢܐ ܡܫܟܘܚܐ ܐܢ ܩܕܡܝܐ، ܕܣܪܓܘܢ ܬܪܝܢܐ ܡܘܬܒܐ ܝܠܗ، ܐܢ ܢܛܘܪܐ ܕܐܬܘܪ. ܐܢܝ ܡܫܟܘܚܐ ܝܢܐ ܠܐ ܝܗܘܐ ܗܝܓܗ ܓܘ ܢܝܢܘܐ ܟܘܪܣܝܐ. ܒܘܫ ܠܥܠ ܝܗܘܐ ܓܘ ܚܘܪܣܒܕ. ܓܘ ܚܘܪܣܒܕ ܐܢ ܚܙܝܬ، ܝܠܗ ܚܕܟܡܐ ܦܝܫܐ ܣܗܡܐ ܓܪܒܝܐ ܕܥܝܪܩ، ܠܥܠ ܡܢ ܢܝܢܘܐ ܝܠܗ ܚܕܟܡܐ. ܬܡܐ ܡܘܫܟܚܐ ܝܢܐ ܐܢ ܥܬܝܩܐ ܕ100 ܫܢ̈ܐ ܚܕܟܡܐ ܦܝܫܐ ܩܕܡ ܐܫܘܪ ܒܢܝܦܠ، ܩܘܪܒܐ ܕ100 ܫܢ̈ܐ. ܩܕܡ ܗܝ ܡܕܝܢܬܐ ܦܝܫܬܐ ܝܗܘܐ ܒܢܝܬܐ ܒܒܐ ܕܣܘܢܗ ܗܘܝܐ ܝܠܗ. Okay؟ ܐܝܬܪ ܐܘܐ ܣܪܓܘܢ ܬܪܝܢܐ ܝܗܘܐ ܒܒܐ ܕܣܢܚܝܪܘ. ܣܢܚܝܪܘ ܝܠܗ ܒܒܐ ܕܣܪܗܕܘܢ، ܣܪܗܕܘܢ ܝܠܗ ܒܒܐ ܕܐܫܘܪ ܒܢܝܦܠ. ܣܪܗܕܘܢ. ܐܝܬܪ ܐܢ ܐܙܠܬ ܠܒܬܪܐ ܐܪܒܥܐ ܚܨܐ، ܐܝܬܠܘܟ ܣܪܓܘܢ ܬܪܝܢܐ، ܕܝܗܘܐ ܐܢܝ ܢܛܘܪܐ ܕܐܬܘܪ ܗܘ ܡܘܬܒܐ ܓܘ ܚܘܪܣܒܕ. ܠܡܣܘ ܝܢ ܬܘܪܐ ܓܘܠܦܢܐ. ܐܝܬܪ ܐܢܝ ܪܒܐ ܐܝܬ ܡܢܝܗܝ ܡܘܫܟܚܐ ܝܢܐ ܡܢ ܠܘܚ̈ܐ ܕܣܪܓܘܢ ܬܪܝܢܐ، ܡܢ قلعة ܕܝܗ، ܡܢ قصر ܕܝܗ، ܡܢ ܐܢܝ ܪܒܐ ܡܘܫܟܚܐ ܝܢܐ، ܡܘܬܒܐ ܝܢܐ ܗܪ ܓܘ ܕܐܢܝ museums ܒܬ ܚܙܝܬ ܠܗܘܢ. ܓܘ Louvre ܪܒܐ ܡܢܝܗܝ ܐܝܬ ܗܘܐ. ܐܝܬܪ ܐܢ ܐܗܐ line ܕܐܬܘܪ̈ܝܐ ܝܠܗ ܟܠܗ. ܓܗ ܩܐ ܒܘܬ ܗܕܟ ܐܡܪܢ ܗܘ ܡܠܟܐ ܕܝܠܗ ܠܒܒܠ ܒܚܟܡܐ ܐܬܘܪܝܐ ܝܗܘܐ. ܘܝܗܘܐ ܐܚܘܢܐ ܓܘܪܐ ܕܐܫܘܪ ܒܢܝܦܠ. ܒܚܪܬܐ ܚܕ ܡܠܟܐ ܐܚܪܢܐ ܕܝܠܗ ܒܝܬܒܐ ܬܡܐ، ܝܗܘܐ general ܕܐܬܘܪ̈ܝܐ، ܚܕ ܡܢ generals ܕܐܫܘܪܒܢܝܦܠ، ܐܘܢ ܒܚܟܡܐ ܝܠܗ ܠܒܒܠ. ܚܪܬܐ ܐܚܪܢܐ ܒܩܝܡܐ ܕܪܩܘܒܠ ܕܡܠܟܐ ܕܢܝܢܘܐ، ܬܪ ܡܢ ܐܢܝ ܒܒܠܝ̈ܐ ܘܟܠܕܝ̈ܐ ܟܠܕܝ̈ܐ ܚܕ ܫܘܛܐ ܣܘܪܝܐ ܝܗܘܐ، ܚܕ ܡܕܝܢܬܐ ܝܗܘܐ ܣܘܪܬܐ، ܡܕܝ̈ܐ، ܗܐ. ܐܝܢܐ ܐܢܝ ܟܠܗ ܚܝܠܘ̈ܬܐ ܚܝܘܕܐ ܝܢܐ، ܩܕ ܬܠܬ ܫܢ̈ܐ ܗܘܝܐ ܝܢܐ ܦܠܫܐ ܡܢ ܐܬܘܪ، ܩܕ ܡܢܦܠܝ ܠܗ. ܩܕ ܐܬܘܪ ܢܦܠܐ، ܫܢܬ 612 ܕܝܠܗ ܢܦܠܐ، ܐܝܢܐ ܠܐ ܝܗܘܐ ܢܦܠܬܐ ܓܘ ܚܕ ܝܘܡܐ ܫܩܝܠܐ ܠܗ. ܬܠܬ ܫܢ̈ܐ ܗܘܝܐ ܝܠܗ ܐܗܐ ܦܠܫܐ، ܐܝܬ ܡܪܢ ܚܕܟܐ ܙܐ ܗܘܝܐ ܝܠܗ ܚܝܢܘܬܐ ܡܢ ܓܘܝܬܐ. ܒܝܪܬܐ ܕܦܪ̈ܣܝܐ ܗܘܝܬܐ ܝܠܗ، ܒܝܪܬܐ ܕܓܢܗ ܡܕܝ̈ܐ ܘܦܪ̈ܣܝܐ ܘܟܠܕܝ̈ܐ، ܝܢ ܒܒܠܝ̈ܐ، ܝܢ ܟܠ ܕܐܟܝ ܕܗܘܝܐ، ܗܘܝܐ ܝܠܗ ܢܦܠܬܐ ܕܐܬܘܪ، ܐܝܢܐ ܓܘ ܕܐܢܝ ܡܪܢ، ܓܘ ܕܐܗܐ ܬܫܥܝܬܐ، ܓܘ ܕܐܢܝ ܠܘܚ̈ܐ ܒܚܙܝܐ، ܠܝܬ ܒܚܙܝܐ ܚܕܐ ܐܘܡܬܐ ܡܚܒܢܬܐ ܕܩܛܠܐ ܘܦܠܫܐ. ܒܚܙܝܐ ܚܕܐ ܐܘܡܬܐ ܡܚܒܢܬܐ ܕܝܘܠܦܢܐ، ܡܚܒܢܬܐ ܕܐܘܡܢܘܬܐ. ܚܕ ܡܢܕܝ ܚܙܐ ܗܘܐ ܠܝ ܪܒܐ ܣܘܕܢܐ. ܚܕ ܠܘܚܐ ܐܝܬ ܥܠܘܗ ܡܚܙܘܝܐ ܝܢܐ ܕܐܟܝ ܡܓܘܓܝ ܗܘܘ ܐܡܘ̈ܬܐ ܡܢ ܚܕܐ ܕܘܟܬܐ ܠܚܕܐ ܐܚܪܬܐ. ܐܝܬܪ ܚܕ ܡܢ ܠܘܚ̈ܐ ܡܚܙܘܝܐ ܝܠܗ ܕܐܟܝ ܝܢܐ ܩܐ ܡܕܝ̈ܐ ܡܚܝܐ ܘܫܚܠܘܦܐ ܡܢ ܚܕܐ ܕܘܟܬܐ ܠܚܕܐ ܐܚܪܬܐ. ܣܒܒ ܡܘ ܝܙܠܝ ܗܘܐ ܐܝܓܗ ܕܫܩܠܝ ܗܘܘ ܠܗ ܗܝ ܕܘܟܬܐ، ܐܢܫ̈ܐ ܕܕܘܟܬܐ ܫܩܠܝ ܗܘܘ ܠܗ ܡܬܝ ܗܘܘ ܠܗ ܚܕܐ ܕܘܟܬܐ ܐܚܪܬܐ ܓܘ ܐܬܘܪ. ܩܕ ܡܘ ܗܘ ܚܝܠܐ ܡܦܫܪܝ ܗܘܘ ܠܗ. ܐܝܬܪ ܡܚܙܘܝܐ ܝܢܐ ܩܕ ܐܘܪ̈ܙܐ ܒܝܢܐ ܓܘܓܐ ܦܩܠܐ، ܐܝܢܐ ܢܩܒ̈ܐ ܘܝܠ̈ܐ ܙܥܘܪ̈ܐ ܒܝܢܐ ܠܥܪܒܢܢ̈ܐ ܡܘܬܒ̈ܐ. ܙܐ ܐܬܝ ܚܕ ܡܢܕܝ ܪܒܐ ܐܝܐ ܝܠܗ. ܚܨܐ ܟܡ ܣܒܒ ܡܚܙܝܚ ܠܗ. ܠܝܢ ܒܝܕܥܝܐ ܐܢ ܡܨܚ pinpoint ܥܒܕܚ ܠܗ ܗܘ ܫܟܠܐ ܝܢ ܠܐ، ܐܝܢܐ ܐܝܬ ܗܕܟܐ ܠܘܚܐ. ܡܚܙܝܐ ܡܢ ܫܟܠܐ ܫܩܝܠܐ ܝܬܘܢ ܬܡܐ. ܗܐ، ܡܨܝ ܡܚܙܝ ܫܟܠܐ ܡܢ ܕܐܢܝ ܠܘܚ̈ܐ ܕܝܘܚ ܒܚܕܪܐ ܓܘ museum. ܐܝܢܐ point ܕܝܝ ܝܠܗ، ܐܗܐ ܠܘܚܐ ܡܚܙܘܝܐ ܝܠܗ ܩܕ ܐܬܘܪ̈ܝܐ ܠܐ ܝܗܘܘ ܐܢܫ̈ܐ ܙܠܡܢ̈ܐ. ܠܐ ܝܗܘܘ ܐܢܫ̈ܐ ܙܠܡܢ̈ܐ، ܝܗܘܘ ܐܢܫ̈ܐ ܥܩܠܕܪ̈ܐ، ܐܢܫ̈ܐ ܨܦܝܝ، ܐܢܫ̈ܐ ܡܪ̈ܐ ܝܘܠܦܢܐ، ܡܪ̈ܐ ܝܕܥܬܐ، ܘܡܪ̈ܐ ܐܘܡܢܘܬܐ، ܡܚܒܢ̈ܐ ܕܡܘܣܝܩܝ، ܡܚܒܢ̈ܐ ܕܪܗܛܘܬܐ ܘܒܣܝܡܘܬܐ. ܗܕܐ ܡܢܕܝܢ̈ܐ ܩܕ ܡܘܬܒܐ ܝܢܐ ܕܟܪܐ ܟܠ ܡܢܕܝ ܦܘܠܛܐ ܝܢܐ ܡܚܙܘܝܐ ܝܢܐ، ܠܐ ܝܠܗ ܚܕ ܡܢܕܝ ܐܕܝ. ܐܢܝ ܟܠܗ، ܐܢܝ ܩܛܥ̈ܐ ܕܟܐܦ̈ܐ ܕܒܚܙܝܐ ܝܘܬ، ܐܝܬ ܟܬܝܒܬܐ ܥܠܝܗܝ، ܐܢܝ ܟܠܗ ܡܘܫܟܚܐ ܝܢܐ ܓܘ ܐܪܥܐ ܕܐܬܘܪ. ܐܝܬ ܗܘ ܡܢܕܝ ܐܚܪܢܐ ܙܐ ܒܚܙܝܐ ܝܘܬ، ܐܝܟܐ ܕܝܢܐ ܚܦܝܪ̈ܐ، ܐܝܬ ܩܕ ܐܬܘܪ̈ܝܐ ܡܘܫܟܚܐ ܝܢܐ. ܐܝܟܐ ܕܝܢܐ ܚܦܝܪ̈ܐ ܬܡܐ، the scholar king، ܩܕ ܚܙܝܐ ܝܘܬ ܠܐܟܐ ܗܡܙܘܡܐ ܝܢܐ ܒܣ ܕܡܠܟܐ، ܟܬܝܒܐ ܝܢܐ ܩܕ ܝܗܘܐ ܡܚܒܢܐ ܕܝܘܠܦܢܐ، ܡܚܒܢܐ ܕܟܬܒ̈ܐ ܘܩܪܝܬܐ. Library ܕܝܘܗ ܓܘܪܬܐ، library ܒܝܬ ܐܪ̈ܟܐ ܕܝܠܗ ܡܬܘܒܐ. ܒܝܬ ܐܪ̈ܟܐ ܡܬܘܒܐ ܝܠܗ. ܐܚܪܢܐ ܚܕ ܡܢ ܒܝܬ ܐܪ̈ܟܐ ܩܕܡܝܐ ܓܘ ܕܘܢܝܐ ܕܝܠܗ ܡܘܬܒܐ ܐܫܘܪܒܢܝܦܠ ܡܘܬܒܐ. ܟܡܐ ܟܬܒ̈ܐ ܓܡܥ ܠܗ. ܗܐ. ܐܝܬܪ ܐܢܝ ܠܐ ܝܗܘܐ ܣܢܝ ܗܝܓܗ ܓܡܥܬ ܠܘܚ̈ܐ ܒܣ ܐܡܐ ܙܘܕܐ ܠܘܚ̈ܐ ܕܟܐܦ̈ܐ ܘܐܝܐ. ܐܝܬܪ ܪܒܐ ܙܚܡܬ ܝܗܘܐ. ܐܝܢܐ ܡܣܒܒ ܐܝܬ ܗܘܐ ܠܗ ܐܗܐ ܚܘܒܐ ܕܝܘܠܦܢܐ، ܩܕ ܐܗܐ ܡܢܕܝ ܥܒܕ ܠܗ. ܪܒܝ، ܚܕ ܒܘܩܪܐ ܒܩܪܢܘܟܘܢ، ܒܚܫܒܢ ܫܡܥܝܬܘܢ ܡܢ ܩܕܡ ܕܐܢܝ ܡܢܕܝ. ܠܐ ܡܨܝܬܘܢ ܐܝܢܐ ܡܠܟܐ ܗܡ ܦܛܪܝܪܟܐ ܕܥܕܬܢܝܐ ܝܗܘܐ، ܗܡ ܡܠܟܐ ܝܗܘܐ ܕܐܬܘܪ. ܠܐ، ܠܐ، ܠܐ. ܣܒܒ ܐܢܝ ܬܠܬܐ ܕܐܢܝ ܬܠܝܬܝܘܬܐ. ܠܐ، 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 ܗܡ ܕܝܢܐ ܡܕܒܘܩܐ ܡܘܕܝ ܝܠܗ؟ ܠܐ، ܠܐ. ܝܗܘܐ، okay. ܐܬܘܪ̈ܝܐ ܝܗܘܐ ܐܢܫ̈ܐ ܕܗܡܢܝ ܗܘܘ ܒܚܝܠܐ ܐܠܗܝܐ. ܝܥܢܝ ܝܗܘܐ ܐܢܫ̈ܐ ܬܘܕܝܬܢܝ̈ܐ. ܐܝܬ ܗܘܐ ܠܗܘܢ ܗܝܟܠܐ، ܐܝܬ ܗܘܐ ܠܗܘܢ ܟܗܢ̈ܐ، ܐܝܬ ܗܘܐ ܠܗܘܢ ܫܡܫ̈ܐ، ܥܒܕܝ ܗܘܘ ܒܣܡܐ، ܝܕܥܝ ܕܐܟܝ، ܟܐ ܒܪܟܝ ܗܘܘ ܩܡ ܐܠܗܐ، ܗܕܝܐ ܕܘܙ ܐܝܬ ܗܘܐ ܐܠܗ̈ܐ ܦܪ̈ܝܫܐ، ܐܝܢܐ ܟܐ ܗܡܢܝ ܗܘܘ ܒܚܕ ܐܠܗܐ ܓܘܪܐ ܕܟܠ ܐܢܝ ܩܪܝܘܗ ܝܢܐ ܐܠܗܐ ܐܫܘܪ. Okay؟ ܗܕܝܐ ܗܠܒܬ، ܐܡܐ ܓܘ ܐܡܐ ܠܐ ܝܢܐ ܒܝܕܥܝܐ ܐܗܐ ܐܠܗܐ ܕܐܕܝܘܡ ܐܚܢܢ ܒܝܕܥܝܐ ܝܘܚ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܣܒܒ ܡܫܝܚܐ ܠܐ ܝܗܘܐ ܐܬܝܐ ܗܠܐ. So، ܠܝܬ ܗܘܐ ܐܢܫ̈ܐ ܠܦܬ ܐܪܥܐ ܕܗܡܢܝ ܗܘܘ ܐܡܐ ܓܘ ܐܡܐ ܡܘܕܝ ܝܠܗ ܐܠܗܐ. ܐܘܦ ܝܗܘܕܝ̈ܐ ܒܓܢܝܗܝ ܕܝܠܗ ܐܒܪܗܡ ܗܡܘܢܐ ܒܚܕ ܐܠܗܐ. ܐܝܢܐ ܚܪܬܐ ܒܚܙܝܐ ܝܘܬ ܝܗܘܕܝ̈ܐ ܗܠ ܥܕܢܐ ܕܡܘܫܐ، ܒܣܩܐ ܝܠܗ ܡܘܫܐ ܠܛܘܪܐ، ܒܨܠܝܐ ܝܢܐ ܐܢܫ̈ܐ ܒܣܓܕܐ ܠܕܗܘ ܣܢܡܐ ܡܘܓܕ ܝܗܘܐ ܒܢܝܘܗ، ܚܕ ܐܠܗܐ ܐܚܪܢܐ. So، ܠܝܬ ܐܢܫ̈ܐ ܐܡܐ ܓܘ ܐܡܐ ܠܐ ܝܗܘܐ ܒܝܕܥܝܐ ܐܠܗܐ ܐܝܟ ܕܐܚܢܢ ܐܕܝܘܡ ܒܝܕܥܝܐ ܝܘܚ، ܣܒܒ ܡܫܝܚܐ ܡܘܦܪܡ ܠܗ ܩܐ ܕܝܢ. ܐܝܬ ܩܐ ܒܘܬ ܗܕܟ ܐܬܘܪ̈ܝܐ ܗܡܘܢܐ ܝܗܘܘ ܐܝܬ ܚܕ ܐܠܗܐ، ܚܕ ܚܝܠܐ. ܣܒܒ ܗܪ ܐܢܐ ܐܬܘܪ̈ܝܐ ܐܬܝܐ ܝܢܐ ܡܢ ܒܢܘܢ̈ܐ ܕܢܘܚ ܘܗܘ ܝܣܘܪܐ ܐܝܬ ܓܘ ܚܝܠܝܗܝ ܒܪܚܨܐ ܩܕ ܚܕ ܐܠܗܐ ܒܪܝܘܗ ܝܠܗ ܐܗܐ ܕܘܢܝܐ ܘܚܡܘܝܘܗ ܝܠܗ. So ܩܐ ܕܐܗܐ ܐܠܗܐ ܟܐ ܒܢܝ ܗܘܐ ܗܝܟܠܐ. ܐܝܟ ܕܐܡܪܢ، ܡܢ ܠܐ ܝܕܥܬܐ ܗܕܝܐ ܡܒܪܘܝܐ ܝܢܐ ܐܢܝ ܡܬܘܝܐ ܝܢܐ ܚܕܐ ܩܝܡܬܐ، ܝܢ ܐܝܢܐ ܩܨܕ ܠܐ ܡܨܘ ܒܐܬܝܐ، ܠܐ ܡܨܘ ܐܢ ܒܚܙܝܐ ܝܘܬ ܐܢܝ ܩܢ̈ܐ ܕܝܢܐ ܠܐܟܐ، ܐܢܝ ܩܢ̈ܐ، ܐܢܝ ܝܗܘܐ، ܟܐ ܗܡܢܝ ܗܘܘ ܐܬܘܪ̈ܝܐ ܩܕ ܩܢܐ، horn، ܕܬܘܪܐ، ܚܕ sign ܝܠܗ، ܚܕ ܪܡܙܐ ܝܠܗ ܕdivinity، ܕܐܠܗܘܬܐ. ܒܝܕܥܝܐ ܕܐܟܝ؟ ܐܝܬ ܩܐ ܒܘܬ ܗܕܟ ܡܬܘܝܐ ܝܢܐ ܐܗܐ ܠܪܡܙܐ، ܐܢܝ ܕܝܢܐ ܒܢܝܘܗ ܐܠܗܐ ܡܣܘ ܝܗܘܐ ܪܡܙܐ ܕܚܝܠܐ. ܩܕ ܐܝܟ ܚܕ ܢܛܘܪܐ، okay؟ ܩܕ ܐܝܬ ܗܘܐ ܠܗܘܢ، ܣܒܒ ܐܝܬ ܗܘܐ ܠܗܘܢ، ܐܝܬ ܠܗܘܢ ܡܠܐܟ̈ܐ، ܒܚܙܝܬ ܓܘ ܪܒܐ ܡܢ ܕܐܢܝ ܠܘܚ̈ܐ ܐܝܬ ܠܗܘܢ ܡܠܐܟ̈ܐ، ܐܝܬ ܠܗܘܢ ܐܝܐ ܡܠܐܟ̈ܐ ܢܛܘܪ̈ܐ، ܐܝܬ ܠܗܘܢ ܢܛܘܪܐ ܕܡܠܟܐ ܐܝܬܢ. So ܟܐ ܗܡܢܝ ܗܘܘ ܒܕܐܢܝ ܡܢܕܝܢ̈ܐ. ܐܝܢܐ ܐܢܝ ܕܝܢܐ ܒܢܝܘܗ ܠܐ ܡܣܘ، ܒܢܝܘܗ ܝܢܐ ܐܝܟ ܚܕ ܪܡܙܐ ܕܚܝܠܐ، ܫܪܘܝܐ ܝܠܗ ܩܕܡ ܐܫܘܪܒܢܝܦܠ ܡܪܢ. ܡܢ ܥܕܢܐ ܕܣܪܓܘܢ ܬܪܝܢܐ ܒܚܙܝܐ ܝܘܬ ܠܐ ܡܣܘ، ܐܕܝܐ ܒܚܙܝܬ ܠܗܘܢ ܕܝܢܐ ܡܚܙܘܝܐ ܠܘܚ̈ܐ ܪܒܐ ܓܘܪ̈ܐ ܕܝܗ. ܠܐ ܡܣܘ، ܗܘ ܨܠܡܐ ܕܝܢܐ ܨܠܡܘܢܗ، ܗܘ ܚܝܠܐ ܕܗܘܐ ܘܐܪܥܐ. ܘܕܐܟܝ، ܘܡܪܢ ܗܝ divinity، ܐܚܟܝ ܠܐ ܢܩܪܐ ܝܘ ܦܛܪܝܪܟܐ، ܐܚܟܝ ܝܠܗ ܪܡܙܐ ܕܚܝܠܐ، ܪܡܙܐ ܕܚܝܠܐ. ܬܠܬܐ ܥܕܢܐ، ܚܕܪ̈ܘܢܐ ܕܟܘܣܝܬܐ ܝܠܗ ܬܠܬܐ ܥܕܢܐ ܗܢܢ. ܐܚܪܢܐ ܐܗܐ ܟܘܣܝܬܐ، ܐܚܪܢ ܦܛܪܝܪܟܐ ܕܐܕܝܘܡ ܕܝܢ ܙܐ ܬܠܬܐ ܥܕܢܐ. ܐܚܪܢ ܟܘܣܝܬܐ ܕܥܕܬܢ ܕܝܠܗ ܫܝܠܐ، ܐܝܬ ܠܗ ܕܡܘܬܐ ܠܟܘܣܝܬܐ ܕܡܠܟ̈ܐ ܕܐܬܘܪ̈ܝܐ، ܡܣܒܒ ܐܬܘܪ̈ܝܐ ܝܘܚ. ܝܥܢܝ ܐܝ ܡܢܕܝ ܕܝܘܚ ܥܒܝܕܐ ܓܘ ܥܕܬܐ ܙܐ، ܐܝܬ ܠܗܘܢ ܐܣܘܪܐ ܒܐܬܘܪܝܘܬܢ. ܒܝܕܥܝܐ ܕܐܟܝ؟ ܚܕܟܡܐ ܡܢܕܝܢ̈ܐ ܟܝܢܝܬܐ ܝܠܗ، ܗܕܝܐ ܚܕܟܡܐ ܕܐܡܪܝ ܚܕܟܡܐ ܡܢܕܝܢ̈ܐ ܡܢ ܝܗܘܕܝ̈ܐ ܐܬܝܐ ܝܢܐ. ܣܒܒ ܝܗܘܕܝ̈ܐ ܫܘܬܐܣܘܢܐ ܥܕܬܐ ܐܡܪܚ. ܐܝܢܐ ܡܢܫܘܝܐ ܝܢܐ ܐܢܫ̈ܐ ܩܕ ܝܗܘܕܝ̈ܐ ܙܐ، ܣܗܡܐ ܙܘܕܐ ܕܡܢܕܝܢ̈ܐ ܕܐܝܬ ܠܗܘܢ ܡܢ ܐܬܘܪ̈ܝܐ ܫܩܝܠܐ ܝܢܐ. ܡܢ ܐܬܘܪ̈ܝܐ ܚܝܫܐ ܝܢܐ، ܡܢ ܐܬܘܪ ܚܝܫܐ ܝܢܐ. ܣܒܒ ܓܘ ܐܬܘܪ̈ܝܐ ܚܝܐ ܝܢܐ، ܐܬܘܪ̈ܝܐ ܡܘܠܦܐ ܝܢܐ، ܐܬܘܪ̈ܝܐ ܡܘܩܪܝܐ ܝܢܐ، ܐܬܘܪ̈ܝܐ ܡܗܘܕܝܐ ܝܢܐ، ܓܘ ܐܬܘܪ ܚܙܝܐ ܝܢܐ ܗܝܟܠܐ، ܓܘ ܐܬܘܪ ܚܙܝܐ ܝܢܐ ܟܗܢ̈ܐ. ܐܒܪܗܡ ܐܝܟܐ ܚܝܫܐ؟ ܓܘ ܐܬܘܪ، ܠܐ ܐܝܐ ܡܪܢ. ܐܒܪܗܡ ܠܐ ܚܝܫܐ. ܐܒܪܗܡ ܦܠܝܛܐ ܝܠܗ ܣܒܒ ܐܬܘܪܝܐ ܝܗܘܐ. ܗܪ ܐܝ ܡܪܢ. ܐܒܪܗܡ ܐܬܘܪܝܐ ܝܗܘܐ، ܐܢ ܚܙܐ ܕܝܗ ܗܘܐ ܠܗ ܚܕ ܦܠܛܐ ܚܕ ܟܬܒܐ ܕܡܠܦܢܐ professor Ron Susek، ܟܬܒܐ ܝܠܗ ܐܒܪܗܡ is Assyrian، ܝܥܢܝ ܡܘܕܘܝܐ ܝܠܗ. ܣܒܒ ܡܢ ܐܬܘܪ ܦܠܝܛܐ ܝܠܗ، ܡܢ ܬܝܡܢ ܕܐܬܘܪ ܦܠܝܛܐ ܝܠܗ. So، ܐܢܝ ܗܝܟܠܐ ܕܚܙܝܐ ܝܢܐ ܓܘ ܐܬܘܪ، ܚܒܪܐ ܕܫܡܫܐ، ܫܡܫ، ܠܐ ܝܠܗ ܡܢ ܝܗܘܕܝ̈ܐ ܐܬܝܐ، ܡܢ ܐܬܘܪ̈ܝܐ ܐܬܝܐ ܝܠܗ، ܒܝܕܥܝܐ ܕܐܟܝ. So، ܪܒܐ ܡܢܕܝܢ̈ܐ ܕܝܘܚ ܥܒܕܐ ܐܘܦ ܒܣܡܐ، ܐܬܘܪ̈ܝܐ ܡܘܦܠܚܐ ܝܢܐ ܒܣܡܐ ܓܘ ܗܝܟܠܐ، ܩܕܡ ܝܗܘܕܝ̈ܐ أصلا ܒܪܝ ܗܘܘ. ܐܝܬܪ ܪܒܐ ܡܢܕܝܢ̈ܐ ܐܚܢܢ ܐܬܘܪ̈ܝܐ ܐܝܬܠܢ، ܐܝܢܐ ܡܣܒܒ ܠܐ ܝܘܚ ܩܪܝܐ، ܠܐ ܝܘܚ ܝܕܝܥܐ ܒܘܬ ܓܢܢ، ܒܘܬ ܬܫܥܝܬܢ، ܒܘܬ ܐܒܗܬܢ، ܠܐ ܝܘܚ ܝܕܝܥܐ ܐܢܝ ܡܢܕܝܢ̈ܐ ܕܝܢ ܝܢܐ. ܐܝܬܪ، ܐܚܢܢ ܓܫܩܘܢ، ܐܢ ܐܘܪܝܬܐ ܒܩܪܝܐ ܝܘܚ، ܡܢ ܩܘܪܐܢ ܒܩܪܝܐ ܝܘܚ، 75% ܚܕ ܡܢܕܝ ܝܠܗ. ܝܥܢܝ ܒܪ ܡܫܝܚܐ ܐܬܐ ܠܗ، ܒܪܢܫܘܬܐ ܫܘܚܠܦ ܠܗ، ܠܦ ܠܗ، ܚܘܒܐ ܡܘܚܙܐ ܠܗ، ܐܢܫܘܬܐ ܡܘܚܙܐ ܠܗ، ܐܢܫ̈ܐ ܨܦܝܘܬܐ ܥܒܕ ܠܗ. ܐܝܢܐ ܝܗܘܕܝ̈ܐ ܗܠܐ ܒܕܐܢܝ 7000 ܫܢ̈ܐ ܟܡܐ، 6000 ܟܡܐ ܕܝ، ܗܪ ܗܘ ܡܢܕܝ ܒܥܒܕܐ ܝܢܐ. ܗܪ ܐܢ ܩܛܠܐ ܒܩܛܠܐ ܝܢܐ، ܗܪ ܐܢ ܡܢܕܝ. ܐܚܢܢ ܡܪܢ ܠܝܬ ܠܝ ܫܘܠܐ ܒܘܬ ܡܠܬ ܐܚܪܢܐ، ܐܚܟܝ ܐܢܐ ܒܘܬ ܓܢܢ ܡܪܢ ܐܚܢܢ ܐܬܘܪ̈ܝܐ، ܐܢܫ̈ܐ ܐܝܡܢ ܕܒܚܙܝܐ ܝܠܗ ܐܢܝ ܥܬܝܩ̈ܐ ܕܝܢ، ܝܘܚ ܗܘܐ ܪܒܐ ܡܪܐ ܕܘܠܬܐ ܕܝܘܠܦܢܐ، ܡܪܕܘܬܐ، ܘܐܗܐ ܐܘܪܚܐ ܕܚܝܘܬܐ civilized ܝܗܘܐ. ܙܐ ܐܢ ܒܚܙܝܐ ܝܘܬ ܚܕܟܡܐ ܐܢܫ̈ܐ 3000 ܫܢ̈ܐ ܩܕܡ ܗܕܝܐ ܟܡܐ civilized ܗܘܝܐ ܝܢܐ، ܟܡܐ ܐܢܫ̈ܐ ܡܪܐ ܡܪܕܘܬܐ ܗܘܝܐ ܝܢܐ. ܐܚܢܢ ܠܐ ܝܘܚ ܗܘܐ ܐܢܫ̈ܐ ܕܐܬܚ ܗܘܐ ܠܐܪܥܐ ܘܡܠܚ ܗܘܐ ܢܘܪܐ ܓܘ ܥܦܪܐ. ܐܚܢܢ ܝܘܚ ܗܘܐ ܐܢܫ̈ܐ ܕܝܘܚ ܒܢܝܐ ܒܬܘ̈ܬܐ، ܒܢܝܐ ܩܨܪ̈ܐ، ܡܘܬܝܚ ܓܢܝܬ̈ܐ، ܡܚܙܘܝܐ ܝܢܐ ܟܡܐ ܝܘܚ ܒܝܗܘܐ parks، zoo، ܡܚܙܘܝܐ ܝܢܐ ܓܘ ܕܐܢܝ ܠܘܚ̈ܐ، ܠܐ ܡܪܢ ܩܡܘ ܐܢܫܐ ܡܨܬܘ ܟܠܝܐ ܝܠܗ. ܐܬܘܪ̈ܝܐ ܒܥܕܢܗ zoo ܡܘܬܒܐ ܝܢܐ. ܩܕ ܚܝܘܢ̈ܐ ܚܡܝܬܐ، ܪܚܩܐ ܡܢ ܫܡܢ̈ܐ، ܝܥܢܝ ܓܢܝܬ̈ܐ ܒܢܝܬܐ. So، ܝܗܘܐ ܚܕ ܡܠܬ ܪܒܐ ܡܘܪܕܢܬܐ. ܒܝܕܥܝܐ ܕܐܟܝ؟ ܠܐ ܚܙܝ ܢܦܠ ܠܢ ܐܚܢܢ ܓܘ، ܝܡܪܝ ܠܗܘܢ ܫܢ̈ܐ ܕܚܫܟܐ، ܩܛܠܐ ܘܪܕܘܦܝܐ ܘܥܓܙܝܬ̈ܐ ܘܬܘܠܩ ܠܢ ܟܬܒܢ. ܐܝܢܐ ܐܕܝܘܡ ܝܘܡܐ ܐܢܝ ܠܘܚ̈ܐ، ܐܢܝ ܗܡܙܘܡܐ ܝܢܐ ܒܘܬ ܡܢܝ ܝܘܚ ܗܘܐ. ܚܕ ܡܢܕܝ ܪܒܐ ܚܪܒܐ ܩܐ ܒܘܡܐ ܝܠܗ ܩܕ ܐܚܢܢ ܓܪܓ ܐܗܐ ܡܢܕܝ ܥܠ ܒܪ ܐܙܚܢ، History Channel، ܐܕܝܐ ܩܕܡܬܐ ܒܘܬ ܐܬܘܪ̈ܝܐ ܟܐ ܗܡܙܡ ܗܘܐ. ܟܠ ܟܐ ܡܚܙܐ Assyrian kingdom، Assyrian ܟܠ ܡܢܕܝ. ܐܕܝܐ ܟܠܗ ܝܢܐ ܥܒܕܐ Anunnakis، ܝܥܢܝ ܡܢ ܫܡܝܐ ܐܬܝܐ ܝܢܐ. ܐܢ ܠܐ ܝܢܐ ܐܬܘܪ̈ܝܐ ܠܐ ܝܢܐ، ܡܢ ܫܡܝܐ ܐܬܝܐ ܝܢܐ ܒܢܝܢ ܡܘܬܒܐ ܝܢܐ. ܪܒܐ ܚܪܒܐ ܫܘܠܐ ܓܘ History Channel ܝܠܗ ܩܐ ܒܘܡܐ، ܐܚܢܢ ܡܚ ܐܬܘܪ̈ܝܐ، ܡܚ scholar ܕܝܢ، ܐܝܢܐ ܟܡܝܬܐ ܩܬܝ ܟܬܒܚ، ܐܢ ܟܡܝܬܐ ܕܘܟܚ. ܓܘܪܓ، ܐܘܐ ܡܢܕܝ ܠܐ ܝܠܗ ܡܦܫܡܢܐ. ܐܘܐ ܡܢܕܝ ܡܦܫܡܢܐ ܝܠܗ ܕܐܕܝܘܡ ܝܘܡܐ ܐܬܘܪܝܐ، ܐܬܘܪܝܐ، ܠܐ ܟܠ ܐܬܘܪܝܐ. ܐܝܢܐ ܐܝܬ ܐܕܝܘܡ ܝܘܡܐ ܚܕ ܣܗܡܐ ܓܘܪܐ ܡܢ ܐܘܡܬܢ ܠܐ ܝܢܐ ܒܪܓܫܐ ܒܝܕ ܐܬܘܪܝܘܬܐ، ܠܐ ܝܢܐ ܡܘܕܘܝܐ ܒܝܗ ܘܠܐ ܝܢܐ ܬܚܡܘܢܐ ܒܘܬ ܕܝܗ ܩܕ ܝܘܚ ܬܠܘܩܐ ܡܢ ܐܝܕܐ. ܝܥܢܝ، ܐܗܐ ܡܢܕܝ ܒܘܫ ܡܦܫܡܢܐ ܝܠܗ. ܐܕܝܐ ܗܘ ܢܘܟܪܝܐ ܡܘ ܒܬ ܐܡܪ ܒܣܝ ܚܕ ܡܢܕܝ ܝܠܗ، ܘܐܢܐ ܡܘ ܒܬ ܐܡܪܢ ܒܘܬ ܓܢܝ ܚܕ ܡܢܕܝ ܐܚܪܢܐ ܝܠܗ. ܗܘ ܕܫܡܢ ܕܐܟܝ ܡܚܝ ܠܝ ܚܕ ܡܢܕܝ ܝܠܗ، ܐܢܐ ܕܐܟܝ ܒܡܚܢ ܓܢܝ ܚܕ ܡܢܕܝ ܐܚܪܢܐ ܝܠܗ. ܗܘ ܡܢܕܝ ܡܦܫܡܢܐ ܕܐܢܐ ܟܐ ܚܙܢܗ، ܒܠܟܐ ܕܐܢܐ ܙܐ ܗܘܢ ܚܠܛܐ، ܐܝܢܐ ܡܐܟ ܬܚܡܢܬܝ ܡܚܫܒܬܝ. ܗܘ ܡܢܕܝ ܡܦܫܡܢܐ ܕܚܙܢܗ، ܕܐܚܢܢ ܠܐ ܝܘܚ ܒܢܝܐ ܓܢܢ، ܕܐܚܢܢ ܠܐ ܝܘܚ ܬܚܡܘܢܐ ܒܘܬ ܕܥܬܝܕ ܕܝܢ، future ܕܝܢ. ܐܢܐ ܕܝܘܢ ܡܩܪܘܝܐ ܣܘܪܬ، ܡܩܪܘܝܐ ܠܫܢܐ ܕܝܢ. ܒܥܓܒܬ ܡܢ ܝܠܕ̈ܝ ܡܩܪܘܝܐ ܝܢܐ ܒܪܝܬ ܠܐܟܐ. ܘܐܒܗ̈ܝ ܣܘܪ̈ܝܐ ܝܢܐ، ܐܬܘܪ̈ܝܐ ܕܝܢ ܝܢܐ. ܒܥܓܒܬ ܡܢ 10 ܚܒܪ̈ܢܐ، ܡܥܢܝܐ ܕܚܕ ܕܐܢܐ ܒܠܟܐ ܕܠܐ ܝܢܐ ܒܝܕܥܝܐ ܚܕܟܡܐ ܓܗ̈ܐ. ܒܝܕܥܝܐ ܕܐܟܝ. بعدين test، ܒܬܢܝ ܐܢܐ ܐܡܪܢ ܒܝܕܥܝܐ، ܝܥܢܝ ܡܘܕܝ ܦܠܢ ܚܒܪܐ، ܝܥܢܝ ܡܘܕܝ ܐܬܘܬܐ. ܐܡܪ ܠܝ. ܝܐ ܚܕܟܡܐ ܚܒܪ̈ܢܐ ܪܒܐ ܣܢܝ، ܝܥܢܝ، ܡܐܟ، ܠܐ ܪܒܐ ܙܚܡܬ ܒܝܗ، ܝܥܢܝ، ܓܘ ܗܡܙܡܬܐ ܡܦܠܚܚ ܠܗܘܢ. ܐܝܢܐ ܝܠ̈ܐ ܒܢܬ̈ܐ ܠܐ ܝܢܐ ܒܝܕܥܝܐ. ܩܡܘ؟ ܣܒܒ ܠܐ ܝܘܚ ܗܡܙܘܡܐ. ܣܒܒ ܠܐ ܝܘܚ ܗܡܙܘܡܐ. ܓܘ ܒܬܘ̈ܬܢ ܠܐ ܝܘܚ ܗܡܙܘܡܐ ܠܫܢܢ. ܒܘܬ ܬܫܥܝܬܢ ܠܐ ܝܘܚ ܬܚܡܘܢܐ، ܥܘܡܪܢ ܠܐ ܝܘܚ ܒܪܚܫܐ، ܕܝ ܒܪܚܫܐ ܥܘܡܪ̈ܢܐ ܢܘܟܪ̈ܝܐ، ܐܡܪܚ ܠܐ ܝܘܚ ܦܪܡܘܝܐ. Okay، ܚܘܠ، ܒܥܝܬܘܢ ܗܡܙܡܚ ܠܫܢܐ ܢܘܟܪܝܐ ܓܘ ܥܘܡܪ̈ܢܐ ܕܓܢܢ، ܒܥܝܬܘܢ ܡܦܠܚܚ ܠܫܢܐ ܐܢܓܠܣܢܝܐ ܓܘ ܥܘܡܪ̈ܢܐ ܕܓܢܢ، ܒܥܝܬܘܢ ܥܒܕܚ ܥܕܬ ܢܘܟܪܝܐ ܓܘ ܥܘܡܪ̈ܢܐ ܕܓܢܢ، ܝܥܢܝ ܠܐ ܥܕܬܢ ܡܚܘܒܐ، ܐܡܪܢ ܠܐ ܟܠܗ، ܗܐ، ܐܝܢܐ ܚܕ ܣܗܡܐ ܓܘܪܐ. ܠܐ ܥܕܬܢ، ܠܐ ܠܫܢܢ، ܠܐ ܬܫܥܝܬܢ، ܠܐ ܬܚܡܘܢܐ ܝܘܚ ܒܣ ܕܒܢܝܬܐ ܕܒܬܘ̈ܬܐ ܐܬܘܪ̈ܝܐ، ܒܢܝܬܐ ܕܓܢܢ، ܠܐ ܝܘܚ ܒܝܕܥܝܐ، ܝܥܢܝ، ܐܡܪܢ ܗܘ ܡܢܕܝ ܡܦܫܡܢܐ ܕܐܢܐ ܒܚܙܝܐ ܝܘܢ ܝܠܗ ܐܚܢܢ ܕܐܟܝ ܝܘܚ ܓܫܘܩܐ ܠܓܢܢ، ܠܐ ܢܘܟܪܝܐ ܕܐܟܝ ܝܘܚ ܓܫܘܩܐ. ܥܘܡܪ̈ܢܐ ܓܢܒܐ، ܡܢ ܥܘܡܪ̈ܢܐ ܓܢܒܐ ܚܕܟܡܐ ܩܕ ܩܫܐ ܐܝܬܠܢ ܩܕ ܝܢܐ ܡܬܘܝܐ ܥܘܡܪܐ ܩܐ ܦܪ̈ܣܝܐ ܘܩܐ ܐܬܘܪ̈ܝܐ، ܩܕ ܐܬܝ ܡܘܝܕܐ ܠܬܡܐ ܨܠܝ ܨܠܘܬܐ. ܐܚܢܢ ܚܕ business ܝܠܗ ܩܐ ܓܢܝܗܝ ܦܬܚܐ ܝܢܐ، ܒܚܒܛܐ ܝܢܐ ܒܡܠܬ ܢܘܟܪܝܬܐ، ܒܠܫܢܐ ܕܝܢ ܠܐ ܝܢܐ ܗܡܙܘܡܐ، ܚܕܬܐ ܒܠܫܢܐ ܐܬܘܪܝܐ ܠܐ ܝܢܐ ܬܢܘܝܐ، ܟܠ ܒܦܪܣܬ ܬܢܘܝܐ ܝܢܐ. ܐܗܐ ܪܒܐ، ܐܢܐ ܟܠ ܙܝܢܐ ܝܢܐ ܩܕ ܩܐ ܐܘܡܬܐ ܐܬܘܪܝܬܐ ܡܚܝܐ ܝܢܐ، ܟܠ ܙܘ ܒܘܙܘ ܦܪܦܘܣܐ ܝܢܐ. ܐܗܐ ܪܒܐ ܟܬܒܐ ܩܕܝܫܐ ܡܠܘܦܢ ܝܠܗ ܩܕ ܗܘ ܡܢܕܝ ܕܙܪܥܚ ܠܗ، ܗܘ ܒܬ ܚܨܕܚ ܠܗ. ܘܐܢܐ ܒܙܪܥܝܗ. ܐܝܬܪ، ܘܐܢܐ ܒܙܪܥܝܗ. ܐܢ ܠܐ ܗܘܝܐ ܗܫܝܪ ܐܘܡܬܢ، ܘܐܢ ܗܪ ܗܘܚ ܡܚܝܐ ܓܘ ܪܫ ܕܐܘܕܠܐ، ܕܐܝ ܕܐܟܝ، ܠܐ ܥܪܩܠܚ، ܒܫܡܢ. ܕܗܘܚ ܐܚܢܢ ܙܐ، ܐܝܟ ܕܐܢܝ ܥܬܝܩ̈ܐ ܕܗܘܚ ܓܘ museums، ܐܚܟܝ ܐܚܪܢܐ. ܐܚܢܢ ܡܫܚܕܢ̈ܐ ܒܝ ܝܘܚ، ܗܠ ܟܝܢܐ ܚܝܫܐ ܡܫܚܕܐ ܝܘܚ ܟܪܣܛܝܢܘܬܐ، ܓܘ ܗܢܕܣܬܢ ܚܝܫܐ ܝܘܚ. ܐܝܢܐ ܠܐ ܝܘܚ ܡܢ ܕܐܢܝ ܝܬܝܒ̈ܐ ܩܝܡܐ، ܩܕ ܡܢ culture ܕܝܗܝ ܝܠܗ ܦܪܩܐ. ܟܪܣܛܝܢܘܬܐ ܩܬܝ ܡܘܚܙܝܐ ܝܘܚ. ܐܢ ܐܢܝ ܒܥܝ ܩܐ ܦܪ̈ܣܝܐ، ܩܐ ܢܘܟܪ̈ܝܐ ܥܒܕܝܢܝ ܟܪܣܛܝܢܐ، fine، ܒܣ ܡܓܢܗ. ܐܝܢܐ ܠܐ ܚܒܛ ܠܗܘܢ ܐܢܝ ܡܘܝܕܠܐ، ܩܕ ܗܐ ܐܬܘܪ̈ܝܐ ܟܬ ܠܗܘܢ ܬܡܐ، ܩܕ ܨܠܘܢ ܕܝܗ ܡܠܝܢܝ، ܐܚܢܢ ܚܒܛܚ ܡܢ ܢܘܟܪ̈ܝܐ. ܩܐ ܚܕ ܨܠܘܬܐ. ܐܢܐ ܐܗܐ ܐܡܪܢ، ܐܗܐ ܠܐ ܕܪܫܢ ܒܘܬ ܕܝܗ، ܐܗܐ ܠܐ ܝܠܗ ܕܝܝ، ܠܐ ܒܥܝܢ ܗܡܙܡܢ ܕܪܩܘܒܠ، ܐܢܐ ܒܘܬ ܓܢܝ ܒܥܝܢ ܗܡܙܡܢ. ܐܢܐ ܒܥܝܢ ܗܡܙܡܢ ܒܘܬ ܐܘܡܬܝ، ܒܘܬ ܕܐܢܝ ܕܝܢܐ ܓܘ ܡܪܥܝܬܝ، ܒܘܬ ܕܐܢܝ ܕܝܢܐ ܡܢܝ، ܒܘܬ ܓܒܐ ܕܓܢܢ، ܗܐ، ܒܘܬ ܓܒܐ ܕܓܢܢ، ܒܘܬ federation ܕܓܢܢ، ܒܘܬ ܥܘܡܪ̈ܢܐ ܕܓܢܢ، ܒܘܬ ܐܚܢܢ ܐܚܘܢܘ̈ܬܐ ܐܘܕܠܐ. ܗܕܝܐ ܚܕ ܐܢܐ ܒܚܙܝܐ ܕܩܛܘܣܐ، ܩܛܘܣܐ ܝܘܢ. ܚܕ ܗܘܐ ܠܗ ܐܘܡܬܢܝܐ، ܒܚܫܒܐ ܝܠܗ ܣܒܒ ܐܘܡܬܢܝܐ ܝܠܗ ܓܪܓ ܗܘܐ ܕܪܩܘܒܠ ܕܥܕܬܐ. ܐܡܪܚ ܥܙܝܙܝ، ܐܚܢܢ ܩܡܘ ܓܪܓ ܗܘܚ ܕܪܩܘܒܠ ܕܐܘܕܠܐ؟ ܝܢ ܚܕ ܗܘܐ ܠܗ ܥܕܬܢܝܐ ܓܪܓ ܗܘܐ ܕܪܩܘܒܠ ܕܐܘܡܬܐ. ܩܡܘ ܓܪܓ ܗܘܚ ܕܪܩܘܒܠ ܕܐܘܕܠܐ؟ ܩܡܘ؟ ܠܐ ܡܦܪܡܘ ܐܝܐ. ܐܢܬ ܠܐ ܕܫܡܢܝ، ܒܝܕܥܝܐ ܕܐܟܝ، ܐܗܐ ܦܪܣܩܠܐ ܠܐ ܝܠܗ ܕܫܡܢܝ، ܚܝܠܐ ܒܥܒܕܚ ܓܢ ܕܫܡܢ ܕܐܘܕܠܐ، ܒܚܝܠܐ ܡܚܝܚ ܩܐ ܐܘܕܠܐ. ܐܝܬܪ ܓܪܓ ܐܗܐ ܡܢܕܝ ܟܠܐ، ܓܪܓ ܦܪܣ ܚܙܘܢ، ܦܪܣ ܩܠܢ، ܗܘܝ ܡܝܩܪܢܐ ܕܐܢܫ̈ܐ، ܗܘܝ ܡܝܩܪܢܐ ܕܐܘܕܠܐ، ܗܡܙܡܢ ܗܘܝ ܡܠܝܐ ܡܪܕܘܬܐ. ܟܠ ܗܡܙܡܢ ܦܠܛܐ ܡܢ ܦܘܡܢ ܓܪܓ ܦܠܛܐ ܩܐ ܒܢܝܬܐ. ܒܝܕܥܝܐ ܕܐܟܝ. ܐܘܦܢ ܠܐ ܣܙܓܪܢ ܡܢܘܟ، ܠܝܬ ܠܝ ܗܩܘܬܐ ܕܫܡܛܢܘܟ، ܕܥܓܙܢܘܟ. ܬܚܡܢܬܝ ܒܬ ܐܡܪܢܗ، ܡܠܬ ܫܒܘܩ ܣܢܕܐ ܩܐ ܡܐ ܒܥܝܐ ܣܢܕܐ. ܐܝܐ ܚܕ. ܐܝ ܬܪܝ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܚܢܢ ܥܕܬܐ ܕܝܘܚ ܓܘܗ. ܐܢܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ ܚܝܝ، ܝܠܗ ܬܫܥܝܬܝ، ܝܠܗ ܐܒܗ̈ܬܝ، ܝܠܗ ܠܫܢܝ، ܝܠܗ ܡܪܕܘܬܝ، ܝܠܗ ܗܝܝܘܬܝ، ܘܝܠܗ ܚܝܘܬܝ ܪܘܚܢܝܬܐ. ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܢܐ ܒܪܝܢ ܓܘ ܡܕܐ، ܐܢܐ ܓܪܘܣܢ ܪܘܚܢܐܝܬ، ܐܢܐ ܦܝܫܢ ܡܬܘܪܣܝܐ، ܦܝܫܢ ܡܘܚܙܝܐ ܐܘܪܚܐ ܕܐܠܗܐ، ܘܦܝܫܢ ܡܘܠܦܐ ܐܘܡܬܢܝܘܬܐ. ܒܝܕܥܝܐ ܕܐܟܝ ܐܢܐ ܐܘܡܬܢܝܘܬܝ ܡܢ ܓܘ ܥܕܬܐ ܕܡܕܢܚܐ، ܐܝܓܗ ܕܫܡܥܢ ܗܘܐ ܠܦܛܪܝܪܟܝ، ܐܝܓܗ ܕܫܡܥܢ ܗܘܐ ܠܩܫܝ، ܐܝܓܗ ܕܫܡܥܢ ܗܘܐ ܠܐܦܣܩܘܦܝ، ܫܡܥܢ ܗܘܐ ܗܡܙܡܢ̈ܐ ܕܐܘܡܬܢܝܘܬܐ ܩܐ ܕܝܝ. ܒܝܕܥܝܐ ܕܐܟܝ. ܩܐ ܒܘܬ ܗܕܟ، ܩܐ ܕܐܢܝ ܠܐ ܝܢܐ ܒܝܕܥܝܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܫܒܘܩ ܨܦܝܝ ܩܪܝ ܒܘܬ ܬܫܥܝܬܗ. ܒܝܕܥܝܐ ܕܐܟܝ. ܡܚܙܘܝܐ ܝܢܐ ܟܬܒ̈ܐ ܩܕ ܡܢ ܥܕܢܐ ܕܢܦܠ ܠܗ ܐܬܘܪ، 600 ܫܢ̈ܐ ܩܕܡ ܡܫܝܚܐ ܝܗܘܐ. ܠܐ ܝܠܗ ܓܢܗܐ ܕܡܫܝܚܝܘܬܐ ܩܕ ܐܬܘܪ ܢܦܠܬܐ ܝܠܗ. ܣܒܒ 612 ܫܢ̈ܐ ܩܕܡ ܡܫܝܚܐ ܢܦܠ ܠܗ ܐܬܘܪ. ܒܝܕܥܝܐ ܕܐܟܝ، ܠܝܬ ܗܘܐ ܡܠܟܘܬܐ ܐܚܪܢܐ ܒܝܫܐ. ܚܡܘܝܐ ܝܢܐ ܓܢܗ ܓܘ ܡܠܟܘ̈ܬܐ ܙܥܘܪ̈ܐ، ܐܝܢܐ ܐܚܪܢܐ ܒܥܕܢܐ ܕܐܬܝܬܐ ܕܡܫܝܚܐ ܠܝܬ ܗܘܐ ܐܚܪܢܐ. ܐܝܬ ܗܘܐ، ܡܐܟ ܕܐܡܪܬ ܩܘܒܘܚܝ̈ܬܐ ܕܐܬܘܪ̈ܝܐ ܒܚܝܐ. Tribal life. ܐܣܪܘܢܐ، ܗܐ. ܐܝܬܪ ܒܚܪܬܐ ܒܐܬܝܐ ܝܠܗ ܡܠܟܘܬܐ ܪܘܚܢܝܬܐ. ܐܬܘܪ̈ܝܐ ܩܢܛܪܘܢܐ ܝܢܐ ܓܢܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܒܗܘܝܐ ܝܢܐ ܚܕ ܐܡܦܪܛܘܪܘܬܐ ܪܒܐ ܓܘܪܬܐ ܕܡܫܝܚܝܘܬܐ. ܐܝܢܐ ܗܪ ܒܕܗܝ ܥܕܢܐ ܚܡܘܝܐ ܝܢܐ ܓܢܗ ܐܝܟ ܚܕܐ ܐܘܡܬܐ. ܐܢ ܒܚܙܝܐ ܝܘܬ ܟܡܐ ܕܓܪܘܘܣܐ ܝܠܗ ܓܘ ܢܘܟܪ̈ܝܐ ܐܝܟ ܕܝܘܬ ܒܐܡܪܐ، ܓܘ ܡܓܘܠܝ̈ܐ، ܓܘ ܟܝܢܝ̈ܐ، ܓܘ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܗܘ line ܕܐܬܘܪܝܘܬܐ ܚܡܘܝܐ ܝܢܐ. ܒܝܕܥܝܐ ܕܐܟܝ. ܩܕ ܚܕ ܚܘܪܙܐ ܚܡܚ ܠܗ، ܓܪܓ ܐܙܠܚ ܚܕ ܡܪܫܘܬܐ. ܒܣ. ܐܬܪܐ ܡܘܚܒ̈ܐ ܕܐܟܝ ܟܐ ܚܡܝ ܕܐܗܐ ܚܘܪܙܐ ܒܡܗܝܪܢܐ. ܐܚܢܢ ܟܡܠ ܡܘܬܪܘܬܢ ܡܝܩܪܐ ܢܘܪܝܟ ܡܢ ܡܝܩܪܐ ܝܘܣܦ ܒܬܘܪܐ ܗܘܡܙܡ ܠܗ، ܕܐܢܝ ܚܕ ܦܪܣܬ ܗܘܐ ܠܢ ܓܘ ܝܘܪܘܦ ܒܫܡܐ ܕܣܘܪܝܘܝܐ. 5200 ܓܢܬ̈ܐ ܗܕܡ̈ܐ ܐܝܬܠܗܘܢ. ܩܕ ܟܐ ܝܪܚܐ ܝܬܗܝܪܢܐ ܩܕ ܚܘܪܙܐ ܚܡܝ ܠܗ. ܪܒܝ، 5200 ܓܢܬ̈ܐ. ܐܬܘܪ̈ܝܐ ܕܝܘܪܘܦ ܪܒܐ ܝܢܐ ܐܘܡܬܢܝ̈ܐ، ܪܒܐ ܝܢܐ ܦܠܚܐ. ܐܚܢܢ ܠܐܟܐ ܬܠܬܐ ܥܕܢܐ ܟܐ ܡܪܫܘܬ ܠܢ zero donation. ܟܪܘܒܚ ܡܢܕܪܫ ܒܕܐܢܝ ܬܠܬܐ ܦܠܚ̈ܐ.